ສິນ ຫຼື ທຳວິໄນນີ້ ມັນເປັນການສຳລວມສິນ ສິກຂາບົດ 227 ນີ້ ສຳລັບພະເຮົານີ້ ກ່ຽວກັບສະຕິເບິດ. ເປັນການສຳລວມລະວັງພາຍນອກໄປກ່ອນນະ ສຳລັບຜູ້ໃໝ່ນະ ຜູ້ເກົ່າກໍໄດ້. ຊ່ວງທີ່ເຮົາເດີນທາງນີ້ ຕ້ອງອາໄສສິກຂາບົດ ທຳວິໄນ ທຳ ແລະ ວິໄນ. ວິໄນຄືຂໍ້ບັງຄັບ ບັງຄັບເຈົ້າຂອງ ບໍ່ບັງຄັບຜູ້ອື່ນ. ທຳ ກໍເລີຍພ່ວງກັນເປັນທຳ ແລະ ວິໄນນັ້ນ ຕ້ອງອາໄສເປັນເຄື່ອງດຳເນີນໄປກ່ອນ. ຄັນຊິເອົາໝ່ອງຜົນມາເລີຍກະຍຶດບໍ່ໄດ້ຈັກຢ່າງ ໄປຮອດໝ່ອງຮອດບ່ອນມາແລ້ວ ສິນກໍຍຶດບໍ່ໄດ້ ທຳກໍຍຶດບໍ່ໄດ້ ວິໄນກໍຍຶດບໍ່ໄດ້ ແຕ່ຕ້ອງອາໄສການຍຶດ ການອາໄສໄປສາກ່ອນ ເປັນເຄື່ອງດຳເນີນໄປເລື້ອຍໆ. ປັນຍານີ້ກໍຍຶດບໍ່ໄດ້. ສິນ ຖ້າເຮົາໄປຍຶດປຶບນີ້ ຜູ້ອື່ນກໍກາຍເປັນຄົນທຸສິນ ສິນດ່າງສິນພ້ອຍໄປທັນທີ ເພາະວ່າຖ້າເຮົາເຂົ້າໄປຍຶດ ມັນຊິອອກພາຍນອກປັບໂລດບາດ ອອກປຶບຊິເພັ່ງເລັງຜູ້ອື່ນນະ ຄືຈັ່ງບາດຈັ່ງຊີ້ແຫຼະ. ເອົ້າ ຄັນຊິເອົາຕາມທຳວິໄນນີ້ ນີ້ບາດຜູ້ໃດນີ້ ນີ້ ຄັນຊິເອົາຕາມທຳວິໄນເດ້ນີ້ ຄັນຊິເພັ່ງໂທດກັນນີ້ ນີ້ ແຕ່ນີ້ເຮົາກໍຮັກສາໂຕເຈົ້າຂອງ ບໍ່ໄດ້ເວົ້າເພື່ອຕຳໜິຕິຕຽນເດ້ ການຕັ້ງບາດນີ້ ທຳວິໄນເພິ່ນວ່າຈັ່ງໃດຊັ້ນບາດນີ້ ເຂົາມາຕັ້ງມໍ່ໆແນວນີ້ ເພິ່ນຕ້ອງໃຫ້ຕັ້ງເກີນຫ່າງຈາກຂອບວົງລອບຫັດຖະບາດໜຶ່ງນະ ເຮົາກໍຍໍລົງຕິລະ. ອັນນີ້ບໍ່ແມ່ນເພັ່ງໂທດເດ້ ຄືເວົ້າໃຫ້ເກີດປັນຍາວ່າຊັ້ນເຖາະ. ແຕ່ຊິເຮັດແນວນີ້ກໍຖືວ່າຜິດພະວິໄນວ່າຊັ້ນເຖາະ ຄັນຊິເພັ່ງໂທດກັນ. ອັນຫາອີ່ຫຍັງມາແລ່ນຕຳ ເກີດແມວມັນແລ່ນຕຳຈັ່ງຊີ້ ສະໄໝກ່ອນເປັນບາດດິນ ແມ່ນບໍ່? ຖ້າເກີດມັນຫຼົ່ນລົງ ມັນແຕກ ບາດເຮົາກໍບໍ່ໄດ້ມີບາດ ໄດ້ໃສ່ອາຫານຄົບສັນ. ນີ້ການປ່ຽນບາດຄືກັນ ຄູ່ມື້ນີ້ຂອງມັນບໍ່ອຶດນະ ຂອງມັນມີເກີນ. ບາດນີ້ການປ່ຽນບາດ ຖ້າແຜຢ່ອນກວ່າຫ້າ ຖ້າຜູ້ໃດປ່ຽນກະເປັນນິດສັກຄີນັ້ນ ໃນໝວດປັດຕະວັກໂຄນັ້ນ. ແຕ່ວ່າຄູ່ມື້ໝູ່ເຮົາກະໄປຕາມຍຸກຕາມສະໄໝມັນ ແຕ່ວ່າຄັນຊິວ່າໄປຕາມຍຸກຕາມສະໄໝ ເຮົາກໍຄວນຊິຮັກສາໄວ້ແດ່ ປະຕິປະທາ ສິນ ຫຼື ທຳວິໄນນີ້ ຮັກສາໄວ້ແດ່ນະ ຢ່າໃຊ້ຕາມອຳເພີໃຈ ໃຊ້ຕາມຄວາມຢາກຄວາມເພີນຂອງເຈົ້າຂອງ. ຜ້າແພຈັ່ງຊີ້ ຄັນຊິເອົາຕາມທຳວິໄນນີ້ ຫົກຝົນພຸ້ນເດ້ ຈັ່ງຄ່ອຍປ່ຽນໄດ້. ນີ້ໝວດຈີວອນລະວັກນີ້ ເວົ້າເລື່ອງເຖິງທຳວິໄນມື້ນີ້ ເລັກໆນ້ອຍໆ ພໍເປັນສັງເຂບ ພໍໃຫ້ເກີດປັນຍາຂຶ້ນມາ ມັນຈັ່ງຊິສຳລວມລະວັງໃນການໃຊ້ສອຍບໍລິຂານວ່າຊັ້ນເຖາະ. ຖ້າຢ່ອນກວ່າຫົກ ຖ້າປ່ຽນກໍເປັນນິດສັກຄີຈັ່ງຊີ້ລະ. ເກີດວ່າມັນຂາດ ມັນຫຍຸ້ຍ ມັນຫຍັງກໍ ອັນນັ້ນກໍໂອເຄ ເພາະວ່າສະໄໝກ່ອນນີ້ຜ້າມັນອຶດວ່າຊັ້ນເຖາະ. ຄືການຖືຜ້າຄອງຈັ່ງຊີ້ ເປັນຫຍັງເພິ່ນຄືໃຫ້ຖືບາດນີ້? ຜ້າມັນອຶດຄືກັນ ສະໄໝກ່ອນເພິ່ນຕ້ອງໄປຫາຜ້ານຳ ຜ້າຫໍ່ສົບຫໍ່ຫຍັງນີ້ ເປັນຜ້າບັງສະກຸນ ເອົາມາປະຕິດປະຕໍ່ໃຫ້ມັນເປັນຜ້າຈີວອນ ຜ້າຫົ່ມ ຜ້ານຸ່ງ ຄືຜ້າສະບົງ ຜ້າສັງຄາຕິ ຄືຜ້າຫົ່ມຊ້ອນນີ້ ຜ້າອະເນກປະສົງນີ້ ຜ້າສັງຄາຕິສະໄໝກ່ອນ ບໍ່ໄດ້ເອົາມາພາດບ່າຄືສະໄໝຄູ່ມື້ນີ້ດອກ. ເພາະຊຸມື້ນີ້ຍາມເຮັດສັງຄະກຳ ເພິ່ນຊິພັບແລ້ວພາດບ່ານະ ຜ້າສັງຄາຕິ. ແຕ່ກ່ອນເພິ່ນຊິປູນອນວ່າຊັ້ນເຖາະ ປູນັ່ງ ປູນ້ຳນະ. ແຕ່ວ່າສະໄໝຄູ່ມື້ ເຄື່ອງອຳນວຍຄວາມສະດວກມັນຫຼາຍ ເຮົາກໍເລີຍເພີນບາດ ເພີນກັບການໃຊ້ສອຍບໍລິຂານ. ຄິດຊິປ່ຽນຍາມໃດກໍປ່ຽນຜ້າກໍໄດ້. ເຫັນຜືນນີ້ບໍ່ຖືກໃຈ ສີມັນບໍ່ຖືກໃຈ ກໍພາກັນປ່ຽນ. ເຫັນບໍ່? ເຮົາບໍ່ແນມເຫັນຄວາມຢາກຂອງເຈົ້າຂອງ ແລ້ວກໍສັ່ງລາຊາດ້າມາແລ້ວບາດນີ້. ມື້ຈະໃຊ້ຈ່າຍແບບຟຸມເຟືອຍຈົນເກີນເຫດນະ. ບໍ່ວ່າອີ່ຫຍັງກໍໄດ້ ຖ້າເຮົາຕິດນິໄສແລ້ວ ມັນກໍຊິກາຍເປັນສັນດານເດ້ບາດນີ້. ເຮົາມາເພື່ອລົດ ເພື່ອລະ ເພື່ອຖອດ ເພື່ອຖອນຄວາມພໍໃຈ ຄວາມບໍ່ພໍໃຈອອກ ໃນການໃຊ້ຊີວິດຂອງເຮົາແຕ່ລະມື້ນີ້ ໃຫ້ມັນດຳເນີນໄປດ້ວຍສະຕິ. ເອົາສະຕິເປັນໝູ່ ເປັນວິຫາລະທຳວ່າຊັ້ນເຖາະ. ກໍເວົ້າພໍເລັກໆນ້ອຍໆ ໃຫ້ເຮົາເກີດເປັນສັດທາ ເປັນກຳລັງໃຈ. ທີ່ເຮົາໄປສວດກັນຢູ່ຫັ້ນ ບາງເທື່ອກໍຟັງບໍ່ອອກຊ້ຳ ບໍ່ຮູ້ຈັກຄວາມໝາຍຊ້ຳ. ການເຮັດສັງຄະກຳອຸໂບສົດນີ້ ລົງປາຕິໂມກນີ້ ຖາມວ່າເກີດປະໂຫຍດບໍ່? ມັນກໍເກີດຢູ່ ມັນສ້າງຄວາມສາມັກຄີນະ. ມັນກໍຖືວ່າເອົາຄຳພະພຸດທະເຈົ້າມາເວົ້າສູ່ກັນຟັງ. ແຕ່ວ່າຊິເຂົ້າໃຈຄວາມໝາຍເບິດສູ່ຂໍ້ ຜົມກໍຈື່ບໍ່ໄດ້ຄືກັນ. ຂະໜາດຜົມສວດໄດ້ຢູ່ນີ້ ຜົມກໍຊິສັງເກດ ກໍພະຍາຍາມອ່ານຄຳແປມັນ ແລ້ວກໍບໍ່ໄດ້ໄປຈົດໄປຈຳອີ່ຫຍັງມາກມາຍ. ເອົາແຄ່ວ່າຮັກສາເຈົ້າຂອງໄດ້ເທົ່ານັ້ນ. ສິ່ງສຳຄັນອີ່ຫຼີກໍຄືສະຕິນີ້ລະ ຄືໃຈເຮົານີ້ລະ ສິ່ງສຳຄັນອີ່ຫຼີ. ບໍ່ຈຳເປັນຕ້ອງໄປຈື່ເອົາເບິດສູ່ຂໍ້ປານນັ້ນກໍໄດ້ ແຄ່ຮັກສາໃຈເຮົາໄດ້ນີ້ ມັນກໍຊິມີຄວາມສຳລວມລະວັງຂຶ້ນມາເອງດອກ. ແຕ່ຕ້ອງອາໄສຄວາມພຽນນະ ອາໄສຄວາມອົດທົນ ຝືນຢູ່ກັບຈິດກັບໃຈເຈົ້າຂອງ ກັບກາຍເຈົ້າຂອງນີ້ ບໍ່ໃຫ້ມັນສົ່ງອອກຈົນເກີນເຫດ. ສົ່ງອອກມັນກໍເປັນເລື່ອງທຳມະດາສຳລັບຜູ້ຝຶກຢູ່ນີ້ນີ້ ມັນກໍອາດຊິໄຫຼໄປປຸງແຕ່ງແດ່ ຫຼືວ່າຫຼາຍ ຊະຊິຫົວເມື່ອຄີງນີ້. ເພາະຫຍັງ? ກຳລັງສະຕິມັນຍັງໜ້ອຍ ມັນຊິໄຫຼໄປເປັນເນື້ອດຽວກັນກັບຄວາມຄຶດນະ. ກໍຄືຊິພໍເຂົ້າໃຈເນາະ ເລື່ອງທຳວິໄນ ເລື່ອງອີ່ຫຍັງນີ້ ພະຍາຍາມຟັງແດ່ ໂທລະສັບມີຢູ່. ຄຳແປມັນກໍໄດ້ ຟັງເພື່ອມາຮັກສາເຈົ້າຂອງນີ້ລະ ບໍ່ໄດ້ໄປຮັກສາຜູ້ອື່ນດອກ ຮັກສາເຈົ້າຂອງໃຫ້ມັນໄດ້. ສາສະໜາພຸດບັດ ເວົ້າກ່ຽວກັບເລື່ອງພິທີກຳກັບສາສະໜາ ມັນຕ້ອງແຍກໃຫ້ອອກ. ພະເຮົານີ້ກະ ຢູ່ນີ້ກໍບໍ່ມີດອກເລື່ອງພິທີກຳ ເພາະວ່າຫຼວງຕາເພິ່ນກໍເນັ້ນບໍ່ໃຫ້ມີພິທີກຳຈົນເກີນໄປ. ສິ່ງທີ່ຮັກສາໄວ້ກໍຄືການລົງອຸໂບສົດສັງຄະກຳນີ້ລະ. ຢ່າງອື່ນກໍບໍ່ມີ ການສວດມົນ ທຳວັດອີ່ຫຍັງກະໂຕໃຜໂຕມັນນະ. ອີ່ຫຍັງການຖວາຍຈັງຫັນຍາມມື້ເຊົ້າຈັ່ງຊີ້ ເພິ່ນກໍບໍ່ໄດ້ມີພິທີລີຕອງອີ່ຫຍັງ ຕ້ອງມາກ່າວຄຳຖວາຍ ອິມານິອີ່ຫຍັງ ເຮັດແລ້ວແລ້ວກະພ້ອມພຽງຮຽງໜ້າກັນກະ ຝ່າຍຊີຝ່າຍພະກະຍົກຂຶ້ນຖວາຍ. ບາງມື້ເພິ່ນກໍບໍ່ໃຫ້ພອນດ້ວຍຊ້ຳໄປ ແຕ່ກ່ອນນີ້ ທີ່ຜົມໄດ້ມາຢູ່ນຳຫຼວງຕາ ມັນຊິເຮັດໃຫ້ເກີດຄວາມໄປຕິດຂັ້ນຕອນ ຕິດພິທີກຳພິທີການນະ ສາສະໜາມັນເລີຍຊິພ້າມົວໄປເບິດບາດນີ້ ຍ້ອນຄົນໄປຫຼົງໃນຂັ້ນຕອນ ໃນພິທີກຳລະ. ສາສະໜາກັບພິທີກຳມັນຄົນລະຢ່າງ. ພິທີກຳໃນທີ່ນີ້ໝາຍເຖິງພວກໄສຍະສາດ ຕ້ອງແຍກໃຫ້ອອກລະຫວ່າງພຸດກັບພາມ ຫຼື ໄສຍະສາດ. ໄສຍະສາດຄືສາດຂອງຄົນຫຼັບ, ພຸດທະສາດຄືສາດຂອງຄົນຕື່ນ, ຂອງຜູ້ຕື່ນ ຜູ້ຮູ້ ຜູ້ເບີກບານ, ເບີກບານໃນທຳເດ້ບາດນີ້, ເບີກບານດ້ວຍສະຕິນີ້. ຄົນເຮົາສ່ວນມາກສາສະໜາພຸດນີ້ ຊິຍັງບໍ່ທັນເຂົ້າໃຈວ່າເພິ່ນສອນເລື່ອງອີ່ຫຍັງ. ສອນເລື່ອງກຳຄືການກະທຳນີ້, ເຮັດດີດີ ເຮັດຊົ່ວຊົ່ວ. ໃຜເຮັດດີກໍ ຄວາມດີກໍສົ່ງຜົນຫາຜູ້ນັ້ນ, ແຕ່ວ່າຢ່າໄປຫວັງໄດ້ດີເດ້ບາດນີ້. ເຮັດດີໄດ້ດີ, ແຕ່ວ່າຢ່າຫວັງຜົນຈາກການເຮັດດີ. ຄັນເອົາຄຳວ່າໄດ້ມາແຊກປຶບນີ້ ມັນຊິຫວັງປັບໂລດ. ນີ້ ບາງເທື່ອພາສາການຂຽນການເວົ້າ ມັນກໍສົ່ງຜົນຄືກັນ, ສົ່ງຜົນຕໍ່ຄົນຟັງ, ຕໍ່ຄົນສຶກສາ. ຄຳວ່າເຮັດດີດີ ມັນຊິບໍ່ຫວັງເດ້ບາດນີ້. ຖ້າເຮົາທຳຄວາມດີປຶບ ມັນກໍດີໃນຂະນະນັ້ນໂລດ. ແຕ່ວ່າຄັນຄຳວ່າເຮັດດີແລ້ວໄດ້ດີ ຖ້າຄົນຕີຄວາມໝາຍບໍ່ອອກ ກໍຊິຫວັງໃນການເຮັດດີບາດ ຫວັງປຶບມັນກໍຜິດຫວັງປັບໂລດ. ນັ້ນ ມັນກໍຊິຖ້າໃຫ້ຄວາມດີມາຕອບສະໜອງເຈົ້າຂອງ ລໍຄອຍຄວາມດີທີ່ເຈົ້າຂອງເຮັດອອກໄປນະ. ເຮັດດີກັບຜູ້ນີ້ ໂອ້ ບັດໃດເຂົາຊິມາດີກັບກູນໍ ນັ້ນ ມັນກໍທຸກປັບໂລດ. ແຕ່ວ່າຄຳວ່າເຮັດຊົ່ວ ຈັ່ງໃດມັນກໍໄດ້ຊົ່ວຢູ່ແລ້ວ ມັນກໍຊົ່ວໃນຂະນະທີ່ເຮົາເຮັດນັ້ນນະ. ແມ່ນຄົນຊິບໍ່ເຫັນ ຜູ້ອື່ນຊິບໍ່ເຫັນ ແຕ່ວ່າຄົນ ຄິດວ່າຄົນຊິບໍ່ເຫັນບາດນີ້ ຜູ້ເຮັດນັ້ນກໍຄົນຄືກັນ ອັດຕະພາບຮ່າງກາຍເປັນຄົນຄືກັນ ແຕ່ວ່າໃນຂະນະເຮັດຊົ່ວນະ ເຮົາເຮັດໃນພົບພູມໃດບາດນີ້ ລັກຂອງເຂົາມັນກໍເປັນເປດ ເປັນສັດນະລົກໄປ ເພາະວ່າໂລບຢາກໄດ້ນັ້ນ ຜູ້ມັນກໍເປັນເປດໃນຂະນະນັ້ນໂລດ. ໄປຫຼິ້ນຊູ້ເມຍເຂົາ ຜົວເຂົາ ມັນກໍພູມເປັນຫຍັງລະບາດໃນຂະນະນັ້ນ ຮ່າງກາຍເຮົານີ້ກໍເປັນມະນຸດຢູ່ຫັ້ນແຫຼ້ວ ແຕ່ວ່າໃຈມັນບໍ່ໄດ້ເປັນມະນຸດເດ້ບາດ ມັນກໍເປັນສັດນະລົກ ສັດເດຍລະສານໄປໂລດແລ້ວນະ. ອາຄາດພະຍາບາດ ທຳຮ້າຍບຽດບຽນຜູ້ອື່ນເດ້ບາດນີ້ ໄປຂ້າໄປແກລ້ງເຂົານັ້ນ ພູມໃນຂະນະນັ້ນມັນເປັນຫຍັງລະບາດ ເປັນສັດນະລົກໄປນັ້ນ. ນີ້ ມັນເຫັນກັນຕັ້ງແຕ່ບໍ່ທັນຕາຍພີ້ເດ້ ພົບພູມທີ່ເຮົາເກີດເຮົາຕາຍຢູ່ນີ້ນີ້. ແຕ່ວ່າຄົນມັນພັດບໍ່ເຫັນບາດນີ້ ມັນຄິດວ່າມັນເປັນຄົນນະ ຍ້ອນຄວາມຄິດບໍ່ບາດ ຄິດວ່າເຈົ້າຂອງເປັນຄົນ ແຕ່ວ່າໃຈມັນເປັນອີ່ຫຍັງບາດນີ້? ນີ້ລະ ມັນຕົກນະລົກຕັ້ງແຕ່ບໍ່ທັນຕາຍພຸ້ນ. ສາສະໜາພຸດສອນຈັ່ງຊີ້ ບໍ່ໄດ້ໄປສອນໃຫ້ບົນບານສານກ່າວວິງວອນຮ້ອງຂໍອີ່ຫຍັງ. ຢາກໄດ້ຕ້ອງເຮັດເອົາ ບໍ່ວ່າດີຫຼືຊົ່ວນີ້. ຊົ່ວນີ້ກໍຢ່າໄປຂ້ອງມັນເຖາະ ຕັດມັນອອກໄປໂລດ. ເຮົາແຕ່ເວົ້າເນາະ ເຈົ້າຂອງກະບໍ່ເໝາະບໍ່ຄວນຄືວ່າຫັ້ນລະ ສູບຢາອອກຊື່ວ່າຕິ. ນີ້ລະ ແນວໃດມັນບໍ່ເໝາະບໍ່ຄວນ ກະຢ່າມາເອົາເປັນແບບຢ່າງ. ວັນຕໍ່ໄປຄົນຕິດຢາສູບ ມັນກະສູບຢາສູບເປັນທຳມະດາ. ແຕ່ວ່າຄົນສູບຢາບໍ່ໄດ້ໝາຍຄວາມວ່າຊິຊົ່ວສະເໝີໄປນະ. ຄົນສູບຢານີ້ ບໍ່ໄດ້ໃຊ້ວ່າຊິໄປຂ້າໄປແກລ້ງເຂົາ. ຄົນບໍ່ສູບຢາຊົ່ວກໍບໍ່ອຶດ, ຄົນສູບຢາດີກໍບໍ່ອຶດ. ບໍ່ໄດ້ເວົ້າຍ້ອງເຈົ້າຂອງເດ້, ບໍ່ໄດ້ເວົ້າເພື່ອແກ້ໂຕເດ້. ຜົມບໍ່ໄດ້ວ່າຜົມດີນະ. ຊຸມເຮັດຜິດ ຕິດຄຸກຕິດຕະລາງ ບໍ່ສູບຢາກໍມີຄືກັນນະ. ໂກງບ້ານໂກງເມືອງ ສໍ້ລາດບັງຫຼວງ ຈີ້ປຸ້ນ ຂ້າຟັນລັນແທງ ຫາງເທື່ອກໍບໍ່ສູບຢາກໍມີຄືກັນນະ. ມັນຊິວັດທີ່ກິລິຍາພາຍນອກເລີຍສະເໝີກໍບໍ່ໄດ້ນະ. ພຸດທະສາດຄືຫຍັງບາດ? ບໍ່ວ່າໄປປັ້ນຮູບເທບ ຮູບພະພຸດທະເຈົ້າ ໄປແກະສະຫຼັກ ເຮັດອີ່ຫຍັງລະເຂົາເອີ້ນ ໂບດເຮັດສາລາ ຕິດລາຍນັ້ນລາຍນີ້ ບໍ່ແມ່ນວ່າຊິເປັນພຸດທະສາດເດ້ຫັ້ນ. ພຸດທະສາດຄືສາດຂອງການດັບທຸກ ຮຽນຮູ້ທຸກ ສຶກສາປະຕິບັດຕາມຫຼັກທຳຄຳສອນຂອງພະພຸດທະເຈົ້ານີ້ ເຂົາຈັ່ງເອີ້ນພຸດທະສາດ. ນຳພາເຈົ້າຂອງອອກຈາກໂລກ ອອກຈາກອາລົມນີ້ ພຸດທະສາດ. ບໍ່ແມ່ນວ່າໄປແກະສະຫຼັກຫີນ ແກະສະຫຼັກໄມ້ ເປັນຮູບພະພຸດທະຮູບ ພຸດທະເຈົ້າ ແລ້ວຊິຖືວ່າເຈົ້າຂອງເປັນພຸດທະສາດ ບໍ່ແມ່ນເດ້. ອັນນັ້ນເປັນສາດເປັນສິນຂອງຄົນປົກກະຕິທົ່ວໄປ ຜູ້ໃດຮຽນຜູ້ນັ້ນກໍເຮັດເປັນຄືກັນ. ລາງເທື່ອແກະສະຫຼັກ ປັ້ນຮູບພະພຸດທະຮູບ ກໍຍັງກິນເຫຼົ້າເມົາຢາຢູ່ນັ້ນ ຍັງສູບຢາມ້າຢາອີຢູ່ຫັ້ນ ມັນຊິເປັນພຸດທະສາດໄດ້ຈັ່ງໃດຊັ້ນບາດ? ມັນຍັງເຮັດຜິດສິນຜິດທຳຢູ່ຫັ້ນ. ນັ້ນ ໃຫ້ເຂົ້າໃຈຈັ່ງຊີ້ ມັນຊິເອົາມາລວມກັນເບິດ ມົນອຸ້ຍປຸ້ຍເອົາໂລດບາດນີ້. ໄປແຕ່ງແກ້ເສຍເຄາະຕໍ່ຊະຕາ ປະພົມນ້ຳມົນ ຕັດເວນຕັດກຳ ສວດທຳພິທີນັ້ນນີ້ ກໍຊິອ້າງວ່າເຈົ້າຂອງເປັນພຸດທະສາດອີກບາດນີ້. ອັນນັ້ນມັນໄສຍະສາດ. ແມ້ກະທັ່ງພະເຮົາຊຸມື້ນີ້ ສົມມຸດທີ່ສົງບວດເຂົ້າມານີ້ ຄຸມື້ນີ້ ກໍມາເຮັດພິທີກຳພວກນີ້ ດີບໍ່ດີໄປຄອບສຽນພໍ່ແກ່ໄດ້ຊ້ຳໄປ. ນີ້ເຈົ້າຂອງຜົມນີ້ເຫັນມາກັບຕາແລ້ວເດ້ ໝູ່ຄະນະກັນນີ້ ກໍຍັງທຳພິທີກຳແບບນັ້ນຢູ່. ເຮົາເປັນຜູ້ນຳທາງດ້ານຈິດວິນຍານ ເພື່ອຊິເຮັດໃຫ້ຄົນເກີດປັນຍາ ກັບພາເຂົາຫຼົງອີກບາດນີ້ ໄປເຮັດພິທີກຳໄສຍະສາດ ທັງໆທີ່ເຈົ້າຂອງຫົ່ມຜ້າກາສາວະພັດຢູ່ນີ້ ມັນກໍຕົວະເຂົາເຈົ້າບໍ່ລະບາດນີ້? ຊິຖືວ່າຕົວະກໍບໍ່ແມ່ນ ເພາະວ່າເພິ່ນບໍ່ຮູ້. ຖ້າຮູ້ກໍຄືຊິບໍ່ເຮັດດອກນະ. ຖ້າໄດ້ສຶກສາກ່ຽວກັບສາສະໜາພຸດອີ່ຫຼີນີ້ ສາສະໜາພຸດຄືຄົນ ບໍ່ແມ່ນສິ່ງກໍ່ສ້າງປູກສ້າງ ບໍ່ແມ່ນເຮັດວັດວາອາຮາມໃຫຍ່ໂຕມະໂຫລານ ບໍ່ແມ່ນກໍ່ເຈດີທີ່ມັນໃຫຍ່ກວ່າໝູ່ທີ່ສຸດໃນໂລກ. ຄວາມຈະເລີນທາງສາສະໜາຄືມີຜູ້ເຂົ້າມາບວດ ເຂົ້າມາປະພຶດປະຕິບັດ ນັ້ນຄືຄວາມຈະເລີນທາງສາສະໜາ. ເຂົ້າມາສຶກສາຫຼັກທຳຄຳສອນພະພຸດທະເຈົ້ານີ້ ທານ ສີນ ພາວະນານີ້ເພີ່ມຂຶ້ນ ເພີ່ມຂຶ້ນນີ້ ນີ້ຄືຄວາມຈະເລີນຂອງສາສະໜາ. ບໍ່ແມ່ນວ່າໄປເຮັດວັດຖຸແຂ່ງກັນ ໄປສວດສົມໂພດປູນ ສວດສົມໂພດຫີນ ສວດສົມໂພດສິ່ງທີ່ເຈົ້າຂອງເຮັດຂຶ້ນມາ ໄປປັ້ນນັ້ນປັ້ນນີ້ຂຶ້ນມາ ແລ້ວໄປສວດບວງສວງ ອັນນັ້ນມັນບໍ່ແມ່ນພິທີກຳຂອງສາສະໜາດອກຫັ້ນ. ມັນມາປັບມາແຕ່ງຂຶ້ນໃໝ່ທັງນັ້ນດອກ. ຜົມກໍເກີດບໍ່ທັນດອກວ່າ ສະໄໝພຸດທະການ ວ່າເພິ່ນເຮັດອີ່ຫຍັງແດ່. ພິທີກຳພວກນີ້ມັນກໍອາດຊິມີຢູ່ ກ່ຽວກັບພາມກັບຫຍັງ ບາດຄົນພັດແຍກບໍ່ອອກ ລະຫວ່າງພາມກັບພຸດນະ ຄືຈັ່ງບຸນຈັ່ງຊີ້ແຫຼ້ວ. ບຸນກໍຊິເອົາມາລວມເຂົ້າເປັນສາສະໜາພຸດເບິດ. ບຸນບັ້ງໄຟຈັ່ງຊີ້ ສ່ວນມາກຊິແຖວພາກອີສານ ກໍຄິດວ່າເປັນບຸນບາດນີ້ ມັນຊິເປັນບຸນໄດ້ຈັ່ງໃດ? ຮອດພະພຸ້ນໄປຫຼິ້ນບັ້ງໄຟນັ້ນ ເຫັນບໍ່? ຊ່ວງແຕ່ກ່ອນນີ້ມັນຊິມີງານບຸນແຕ່ລະເດືອນ ແຕ່ລະເດືອນ. ຊ່ວງຜົມເປັນໂຍມນັ້ນ ຜົມກໍໄປຫຼິ້ນໄປຫຍັງນຳເຂົາເຈົ້າຄືກັນ. ແຕ່ກ່ອນມັນກໍແຍກບໍ່ອອກ. ແຕ່ວ່າເຂົ້າມາສຶກສາແລ້ວ ມັນກໍເລີຍເຫັນບາດນີ້ ໂອ້ ປະເພນີບາງສິ່ງບາງຢ່າງນີ້ ມັນບໍ່ໄດ້ກ່ຽວກັບສາສະໜາພຸດເລີຍ. ແຕ່ຄົນເພິ່ນເໝົາລວມ ຕີລວມໄປເບິດ. ບຸນປະເພນີ ປະເພນີບຸນບັ້ງໄຟວ່າຊັ້ນ ມັນຊິເກີດເປັນບຸນໝ່ອງໃດລະບາດ? ຄັນມີບຸນບັ້ງໄຟກໍເອົາໝໍລຳມາຫຼິ້ນຢູ່ໃນວັດພີ້ບາດນີ້. ພະໃນວັດກໍເຮັດຮອດບັ້ງໄຟບາດນີ້ ເອົາໄປແຂ່ງໝ່ອງຫັ້ນໝ່ອງນີ້ລະບາດນີ້. ເອົາກັນລົງຕົມນະບໍ ມັນເກີດບຸນ? ເຊິ່ງບັ້ງໄຟນະບໍ ເຂົາເອີ້ນບຸນ? ກິນເຫຼົ້າເມົາຢາຢູ່ໃນວັດໃນວາບໍ ເຂົາເອີ້ນບຸນນະ? ນີ້ ບຸນກະຖິນຄືກັນ. ກະຖິນນີ້ເປັນບຸນຂອງໃນສາສະໜາພຸດຢູ່ ແຕ່ວ່າມັນຫັງເຮັດນອກເໜືອຈາກທີ່ປະຕິປະທາ ຫຼືວ່າຄຳສອນພະພຸດທະເຈົ້າບາດນີ້. ເຮັດອີ່ຫຍັງແດ່ລະບາດນີ້? ຈັດງານ ກໍຊິບຸນກະຖິນອີ່ຫຼີ ມັນກ່ຽວກັບຜ້າເທົ່ານັ້ນເດ້. ເລື່ອງປັດໄຈກໍເປັນອີກສ່ວນໜຶ່ງນະ ຜູ້ໃດຊິຖວາຍ ອັນນັ້ນມັນກໍເປັນສິດຂອງໂຍມຜູ້ເຂົາເຈົ້າ ຜູ້ເພິ່ນເຮັດວ່າຊັ້ນເຖາະ. ແຕ່ວ່າບຸນກະຖິນອີ່ຫຼີກ່ຽວກັບຜ້າເທົ່ານັ້ນ. ອັນນີ້ບາດນີ້ຈັກມີຫຍັງແດ່ລະບາດນີ້? ດີບໍ່ດີກະຖິນສາມັກຄີຈັ່ງຊີ້ ເອົາໝໍລຳມາຫຼິ້ນໃນວັດອີກບາດນີ້. ຊື້ເຫຼົ້າຊື້ເບຍເຂົ້າມາກິນອີກ ນັ້ນ. ພວກບໍລິວານກະຖິນນັ້ນກໍຖືວ່າມັນໄດ້ໃຊ້ປະໂຫຍດຢູ່ນະ ພວກຖ້ວຍບ່ວງຊ່ວງຈອງ ໝໍ້ແຫກ ແຕກກະໂປ ຊື້ມາເປັນບໍລິວານກະຖິນ ມັນກໍສາມາດໃຊ້ໃນວັດໄດ້ ໂຕນັ້ນເກີດປະໂຫຍດ. ເພາະຫຍັງ? ເພາະວ່າວັດເປັນສູນກາງ ຜູ້ໃດບໍ່ມີຂອງໃຊ້ ຄືຈັ່ງຈັດງານຈັດການຈັ່ງຊີ້ ເພິ່ນກໍມາຢືມຖ້ວຍຢືມບ່ວງຢູ່ໃນວັດໃນວາໄປໃຊ້ຈັ່ງຊັ້ນ ເກີດປະໂຫຍດ. ມີຫຍັງແດ່ລະຫື? ງານປະເພນີນຳບ້ານເຮົາ ເພິ່ນຊິຕີເໝົາລວມໄປເບິດວ່າເປັນສາສະໜານີ້. ຄືຈັ່ງງານສົບຈັ່ງຊີ້ແຫຼະ ງານສົບນີ້ກະຟຸ້ງເຟີ້ຈົນເກີນໄປຊຸມື້ນີ້ ຜູ້ເພິ່ນບໍ່ມີເງິນນີ້ມັນກະລຳບາກ ເພາະວ່າເຮົາບໍ່ກ້າ ຫ້ວຍ ສຽງໄຟແຕກໂປະແປະໂປະແປະຢູ່ ມັນມາແຕ່ທາງໃດລະຫື? ຄົນບໍ່ກ້າທວນກະແສສັງຄົມ ພະຄືກັນ ພະກໍບໍ່ກ້າ ຢ້ານໂຍມບໍ່ສັດທາເຈົ້າຂອງ ເຂົາວ່າຈັ່ງໃດກໍເຮັດນຳເບິດນະ ກໍເລີຍກາຍເປັນເອົາໂຍມນີ້ເປັນຜູ້ນຳເຈົ້າຂອງໂດຍຊ້ຳໄປ. ສິ່ງທີ່ເຈົ້າຂອງເຫັນມາເດ້ ຈັ່ງເວົ້ານີ້ ພວກເງິນພວກທອງໃນວັດໃນວາຈັ່ງຊີ້ ສ່ວນມາກຊິເປັນວັດບ້ານນະ. ບັດຄຳກ່າວຖວາຍ ວ່າຖວາຍແດ່ສົງວ່າຊັ້ນ ຍາມມີການມີງານກໍໄດ້ ຂໍພິກສຸສົງຈົ່ງຮັບວ່າຊັ້ນ ຮັບແລ້ວ ແລ້ວຈັກມັນໄປໃສລະ ເງິນທອງກໍໄດ້ ພະຊິໃຊ້ ຍາມພະເຈັບພະປ່ວຍຊິໄປຫາໝໍຈັ່ງຊີ້ ກໍຕ້ອງໄປຂໍເງິນນຳໂຍມຢູ່ໃນບ້ານພຸ້ນ ລາງເທື່ອບໍ່ໄດ້ຊ້ຳ ນັ້ນ ເປັນຈັ່ງໃດບາດນີ້ ໃຜເປັນຜູ້ນຳກັນແນ່ບາດນີ້? ນີ້ ເພາະເຮົາບໍ່ກ້າທວນກະແສ ເພາະກຳລັງຂອງສິນມັນບໍ່ມີ ມັນກໍເລີຍເພິ່ງຢ່າງອື່ນພຸ້ນບາດນີ້ ບໍ່ວ່າພະວ່າໂຍມກໍໄດ້ ໄປບວງສວງວິງວອນຮ້ອງຂໍຢູ່ຫັ້ນລະບາດນີ້ ກາບພະພຸດທະຮູບລົງກໍຂໍອີ່ຫຍັງແດ່ລະບາດນີ້ ຂໍໃຫ້ຖືກເລກ ຂໍໃຫ້ມີຄວາມສຸກວ່າຊັ້ນ ຂໍໃຫ້ໜ້າທີ່ການງານຈະເລີນກ້າວໜ້າ ມັນຂໍບໍ່ໄດ້ດອກ ຂໍໄດ້ກໍແຄ່ຄວາມສຳບາຍໃຈຊົ່ວວ່າງຊົ່ວຄາວເທົ່ານັ້ນ. ຊັ້ນ ຄຳວ່າກຳມັນກໍໃຊ້ບໍ່ໄດ້ຕິຊັ້ນ ຄັນເຮົາຊິໄປຂໍກັນຢູ່ຫັ້ນ ແມ່ນບໍ່ຊັ້ນ ໝູ່ເຮົາວ່າ? ມື້ນີ້ມັນຄືຄິດບໍ່ອອກວ່າ ມີຫຍັງ ມີຄຳຖາມຢູ່ບໍ່ຈັນ? ຍັງໄມ່ມີຄຳຖາມເລີຍຄ່ະ. ບໍ່ ຄືເວົ້າຈັກມັນເປັນຈັ່ງໃດດອກ ຫາລາງມື້ກໍຄິດອອກ ຫາລາງມື້ກໍຄິດບໍ່ອອກ. ນາກມີຫຍັງຊິຖາມບໍ່? ບໍ່. ໝູ່ຄະນະເຮົາມີຫຍັງຊິຖາມບໍ່ ກ່ຽວກັບການພາວະນາ? ລາງເທື່ອກໍຄິດບໍ່ອອກເດ້ ການພາວະນາມັນກໍບໍ່ມີຫຍັງຫຼາຍເດ້ ກໍມີແຄ່ສະຕິແນບກັບລົມເທົ່ານັ້ນ. ທີ່ມັນມີຫຼາຍຍ້ອນຄວາມສົງໄສໝູ່ເຮົານີ້ ຍ້ອນຄວາມສົງໄສໄປເຊື່ອຄວາມຄິດເທົ່ານັ້ນ. ຄັນເຊື່ອຄວາມຄິດປຶບ ມັນກໍສົງໄສປັບໂລດ. ເຮັດຈັ່ງໃດມັນຊິບໍ່ເກີດຄວາມສົງໄສ? ຢູ່ກັບຖານໃຫ້ມັນໄດ້ເທົ່ານັ້ນ. ແຍກທາດແຍກຂັນ ມັນກໍຊິແຍກເອງ ແຍກເອງຂອງມັນ. ຖ້າເຮົາມີສະຕິແນບຢູ່ກັບລົມນີ້ ທຳທັງຫຼາຍຫຍໍ້ລົງມາເຫຼືອຮູບກັບນາມເທົ່ານັ້ນເອງ. ການຝຶກອານາປານະສະຕິນີ້ ມັນຊິໄດ້ສະມະຖະ ໄດ້ວິປັດສະນາໄປໃນໂຕຂອງມັນເອງ. ບໍ່ຕ້ອງໄປສຶກສາອີ່ຫຍັງມາກມາຍດອກ. ຕູ້ໄຕປິດົກອີ່ຫຍັງກໍຢູ່ໃນກາຍເຮົານີ້ລະ ກາຍກັບໃຈ. ຟັງໄດ້ຄູບາ. ຂໍໂອກາດອາຈານສອບຖາມຄັບຜົມ. ການຈະເລີນອານາປານະສະຕິ ພໍຈະເລີນໄປແລ້ວເນີ້ຍ ຖ້າໄມ່ມີການຈະເລີນອະສຸພະເນີ້ຍ ຈະສາມາດທົດຕາມໄດ້? ຈະເລີນອະສຸພະ ນັ້ນ ຄືວ່າຈັບອານາໄປເລື້ອຍໆເນີ້ຍ ພໍເຖິງລະດັບຂັ້ນໜຶ່ງນີ້ ເຂົາຈະຖິ້ງຕາມເອງ ຫຼືວ່າເຮົາຕ້ອງພິຈາລະນາອະສຸພະຄັບຜົມ? ແລກໆ ນີ້ ກຳລັງສະຕິເຮົາຍັງໄມ່ມີທີ່ຈະຖອຍເຂົ້າລົມເລີຍເນີ້ຍ ມັນຕ້ອງອາໄສຄວາມຄິດທີ່ກຳກັບດ້ວຍສະຕິກ່ອນ. ຕ້ອງອາໄສກຳລັງສະມະຖະໜູນໃຫ້ຈິດມັນສະຫງົບກ່ອນ. ການພິຈາລະນາອະສຸພະນີ້ກໍເປັນສະມະຖະ, ແຕ່ຄົນສ່ວນມາກຈະຄິດວ່າຕົວນີ້ຄືປັນຍາ, ເພາະມັນຍັງຄິດຢູ່, ຄິດແຕ່ກຳກັບດ້ວຍສະຕິນະ. ຄົນທີ່ມີກຳລັງແລ້ວນີ້ ເມື່ອເຫັນອາລົມຜຸດຂຶ້ນມາ ມັນຈະຖອຍເຂົ້າລົມເລີຍ. ເພາະວ່າມັນຈະໄມ່ເສຍດາຍອາລົມ ເພາະວ່າເຮົາເຫັນແລ້ວວ່າອາລົມຕົວນີ້ເປັນໂທດເປັນໄພ. ຖາມວ່າໃຊ້ໄດ້ໄໝ? ໃຊ້ໄດ້ ສຳລັບຄົນທີ່ກຳລັງເດີນທາງຢູ່ ກຳລັງສະຕິຍັງໄມ່ມີພໍທີ່ຈະຕັດອາລົມຕົງນັ້ນແລ້ວຖອຍກັບເຂົ້າລົມເນີ້ຍ ມັນເປັນປັນຍາແຄ່ຂັ້ນສັນຍາເສີຍໆ ແຕ່ຈະພູດພາສາອີກພາສາໜຶ່ງ ຄືມັນຍັງເປັນສະມະຖະຢູ່. ມັນແກ້ບັນຫາໄດ້ສະເພາະການປ່ຽນອາລົມ ຄືເອົາຄວາມຄິດນີ້ມາດັບອາລົມ ມາປ່ຽນອາລົມກາມະລາຄະກ່ອນ. ພໍຈິດມັນສະຫງົບລົງ ເຫັນໄໝ? ສະມະຖະມັນຈະທຳໃຫ້ຈິດເຮົາມັນສະຫງົບ ຄາຍຈາກອາລົມໃນຊົ່ວຂະນະຕອນນັ້ນ. ພໍມັນຄາຍລົງປຶບ ເຮົາກໍຖອຍກັບເຂົ້າຖານຄືລົມ. ສັງເກດດູອາການມັນແຄ່ນັ້ນເອງນະ. ນີ້ລະ ຖາມຈັ່ງຊີ້ລະ ມັນຈັ່ງເກີດປະໂຫຍດແກ່ຜູ້ຟັງທາງນອກ. ຜູ້ໃດມີຫຍັງກໍຖາມ ຊ່ວງໂສເລກັນນີ້ ຖາມໂລດ ຈິກລິກຈອກຫຼອກກໍຖາມ. ບາງມື້ຜົມກໍຄິດບໍ່ອອກຊິເວົ້າອີຫຍັງເດ້. ມື້ມັນບໍ່ປ່ອງກໍບໍ່ປ່ອງອີ່ຫຼີເດ້ ມັນບໍ່ມີຄວາມເວົ້າຊິເອົາມາເວົ້າສູ່ກັນຟັງເດ້. ບັດມື້ມັນປ່ອງ ມັນກໍປ່ອງຢູ່ ມັນກໍໄຫຼໄປຂອງມັນ. ລາງເທື່ອກໍກ່ຽວກັບເຄື່ອງລັບຄືກັນ. ແມ່ນເຮົາພະຍາຍາມຊິເວົ້າເລື່ອງນີ້ ຈັ່ງໃດມັນກໍດັນໄປບໍ່ໄດ້ ຊິດັນກໍດັນບໍ່ໄດ້. ຜູ້ເວົ້າກັບຜູ້ຟັງມັນກໍແຮງກະທົບ ແຮງໃຫ້ເຄື່ອງລັບນີ້ ບາງເທື່ອເຮົາຊິເວົ້າໄປສູງຊີ້ ມັນກໍເວົ້າໄປບໍ່ໄດ້. ເພາະວ່າສັນຍາມັນກໍເປັນຂອງບໍ່ທ່ຽງນະ. ຖ້າສັນຍາມັນບໍ່ຜຸດຂຶ້ນມາ ກໍບໍ່ສາມາດດຶງມາໃຊ້ໄດ້. ຄັນເຮົາຊິເຂົ້າໄປຄິດນີ້ບໍ ຄິດ ແຮ່ງຄິດເທົ່າໃດແຮ່ງຄິດບໍ່ອອກ ເຫັນບໍ່? ນີ້ລະສິນ ສິນຫຼືເຈດຕະນານີ້ ມັນຊິກັບມາຮັກສາເຮົາເອງ. ແລ້ວຄັນເຮົາຊິໄປປຸງໄປແຕ່ງທາງດ້ານຄຳເວົ້ານີ້ ຈັ່ງໃດກໍປຸງບໍ່ໄດ້ ຍົກເວັ້ນວ່າເຮົາດຶງສັນຍາທີ່ມັນຜຸດຂຶ້ນມາໃນຂະນະປັດຈຸບັນນະມາໃຊ້. ຄືຢ່າງຜົມຍ່າງລົງມານີ້ ຜົມຄິດວ່າຊິເວົ້າເລື່ອງນີ້ນີ້ ເລື່ອງອີ່ຫຍັງລະ ຄິດໄວ້ແລ້ວ. ຕອນຢູ່ກຸຕິນີ້ ຫຼືວ່າຕອນຍ່າງລົງມານີ້ ຄິດວ່າຊິເວົ້າຫົວຂໍ້ນີ້ ບັດມາຮອດແລ້ວມັນໄປຄົນລະທີບພຸ້ນບາດນີ້ ຈື່ບໍ່ໄດ້ເລີຍວ່າເຈົ້າຂອງຊິເວົ້າເລື່ອງອີ່ຫຍັງນີ້ ເຫັນບໍ່? ຊັ້ນມັນກໍປຸງແຕ່ງໄປກັບເລື່ອງກາມະລາຄະ ເລື່ອງລາຄະ ໂທສະ ໂມຫະໄດ້ທັນຕົວະ. ນີ້ລະສັງເກດເບິ່ງເຈົ້າຂອງເຮົານັກພາວະນາຄືກັນ ຊິຮູ້ວ່າເຈດຕະນາມັນເບົາບາງ ຫຼືວ່າຈິດໃຈເຮົາມັນເກີດເປັນອະທິຈິດອະທິສິນບໍ່ນີ້. ຄັນຊິເຂົ້າໄປຄິດແມ້ແຕ່ລົມຫັນໃຈເກົ່ານີ້ ເອົາ ລະລຶກຫາລົມຫັນໃຈເກົ່າ ມັນເກີດຂັດແຍ່ງຂຶ້ນມາໂລດ ມັນລະລຶກບໍ່ພໍ. ມັນຊິເກີດອາການຈັ່ງໃດລະ ຂັດແຍ່ງຢູ່ໃນລະບົບປະສາດເຮົານີ້ ມັນຊິຄິດຫຍັງບໍ່ອອກ. ແລ້ວກະຊ່ວງໜຶ່ງມັນຊິເປັນເບີໆ ຊ່ວງກຳລັງຊານ ກຳລັງສະມາທິ ມັນເລີ່ມປັບສະມະດຸນໃນຮ່າງກາຍເຮົານີ້ ມັນຮູ້ສຶກວ່າເປັນ ຄິດຫຍັງບໍ່ອອກຄືກັນ. ແຕ່ວ່າໃນຊ່ວງນັ້ນນີ້ ຢ່າເພິ່ງຊະລາໃຈເດ້ບາດນີ້ ຢ່າເພິ່ງຄິດວ່າເຈົ້າຂອງປຸງແຕ່ງບໍ່ໄດ້ເດ້. ກິເລດນີ້ມັນແຫຼມຄົມຂະໜາດເດ້ ມັນຊິເຮັດໃຫ້ເຮົາຊະລາໃຈ ເຮົາປະໝາດ ມັນຊິຄິດວ່າເຈົ້າຂອງມີກຳລັງແລ້ວນະ. ນີ້ ຖ້າຜູ້ໃດຄິດວ່າເຈົ້າຂອງມີກຳລັງແລ້ວນີ້ ຍັງຖືວ່າປະໝາດຢູ່. ມັນຕ້ອງຮຽນຮູ້ໄປເລື້ອຍໆນີ້. ບາດນີ້ຫຼັງຈາກຫັ້ນມາແລ້ວ ຊ່ວງເຮົາເບີຢູ່ຊ່ວງໜຶ່ງນີ້ ນີ້ ຫຼັງຈາກຫັ້ນ ຖ້າອາການພວກນັ້ນມັນຄາຍອອກແລ້ວນີ້ ຄວາມຄິດນີ້ມັນຊິພັ່ງ ມັນຊິພຸ່ງອອກມາເຕັມທີ່ເລີຍເດ້ບາດນີ້. ຊ່ວງນັ້ນລະ ມັນຊິວັດໃຈກັນລະຫວ່າງເຮົາກັບຄວາມຄິດກັບເລື່ອງຂອງຂັນຫ້ານີ້ ມັນຊິສູ້ກັນເດ້ບາດນີ້. ຖາມວ່າຮູ້ທັນຄວາມຄິດນີ້ສຳບາຍບໍ່? ຖ້າຍັງຮູ້ທັນຢູ່ ມັນຍັງຈໍ່ກັນຢູ່ນີ້ ບໍ່ໄດ້ມີດອກວ່າຊິສຳບາຍ. ແຮ່ງເຫັນເທົ່າໃດມັນແຮ່ງທຸກ ນີ້ລະ ທຸກຍ້ອນເຫັນຄວາມຄິດເຈົ້າຂອງເດ້. ບໍ່ແມ່ນວ່າທຸກຍ້ອນໄປເຫັນຄວາມຄິດ ໄປອ່ານວາລະຈິດຜູ້ນັ້ນຜູ້ນີ້ເດ້. ໂຕນັ້ນຖ້າຜູ້ໃດມີກໍທຸກຄືກັນ ຖ້າວາງບໍ່ໄດ້ປານນີ້. ຖ້າຍັງບໍ່ເຂົ້າໃຈຢູ່ວ່າ ໂລກມັນເປັນຈັ່ງຊີ້ ໂລກກໍຄືອາລົມບາດນີ້. ນີ້ ເຮົາຊິບໍ່ເຂົ້າໃຈວ່າແຕ່ລະຄົນສະຕິປັນຍາມັນບໍ່ສ່ຳກັນ. ສ່ວນມາກຄົນນີ້ຄວາມຄິດມັນຊິຄິດຕຳໜິຫຼາຍກວ່າ. ທຸກຄົນ ຜົມກໍເປັນຄືກັນ ຜົມກໍຜ່ານມາແລ້ວນີ້ ງັດຂໍ້ກັນຢູ່ທາງໃນພຸ້ນ ງັດຂໍ້ກັບຜູ້ອື່ນທາງດ້ານຄວາມຄິດນີ້. ຊັ້ນໄປນັ່ງໃກ້ຫຼວງຕາ ມັນຊິມີແຕ່ຄຳຕຳໜິຕິຕຽນບໍ? ນັ້ນ ໂຕສັງຂານເດ້ບາດ ມັນພະຍາຍາມເຮັດໃຫ້ເຮົາຢ້ານເດ້. ເພາະວ່າຫຍັງ? ເພາະວ່າມັນຊອມເບິ່ງແລ້ວວ່າ ໂອ້ ມັນມີກຳລັງແລ້ວໂຕນີ້ ວ່າຊັ້ນ. ນັ້ນ ດີກັບຊົ່ວມັນກໍຢູ່ໃນໂຕເຮົານີ້ເດ້. ເຮົາຊິມີກຳລັງໄປສູ້ກັບຝ່າຍອະກຸສົນໄດ້ບໍ່ນີ້? ໂຕສະຕິນີ້ຄືຝ່າຍກຸສົນ. ສະຕິກັບລົມ ມັນບໍ່ໄດ້ຢູ່ທາງນອກເດ້ ດີກັບຊົ່ວ ມັນຢູ່ທາງໃນນີ້ ຢູ່ໃນໂຕເຮົານີ້. ຄືຈັ່ງຫຼວງຕາເພິ່ນວ່າ ບັນດິດກັບຄົນພານຢູ່ໃນຜູ້ດຽວກັນ, ຮູ້ກັບຫຼົງກໍຢູ່ອັນດຽວກັນ ຢູ່ໃນໂຕເຮົານີ້. ວິຊາກັບອະວິຊາກໍຢູ່ໃນໂຕເຮົານີ້. ສະຕິຄືວິຊາ, ສັງຂານປຸງແຕ່ງ ໂຕສັນຍາ ຫຼືມະໂນກຳນີ້ ຄືອະວິຊາ. ບາດຄືຮູ້ກັບຫຼົງນີ້ ມັນຊິເບິ່ງກັນຢູ່. ເຮົາສ່ວນມາກຄົນຊິໄປເສຍດາຍອາລົມທີ່ເຈົ້າຂອງເສບມາດູໆ ພຸ້ນລະ. ປ່ຽງຄູບາຍຸດຈັ່ງຊີ້ ກາມະລາຄະຈັ່ງຊີ້ ກໍຊິໄປເສຍດາຍອາລົມຕົວນັ້ນ ມັນກໍຊິສູ້ກັບຕົວນີ້ ມັນຊິຈ້ອງກັນຢູ່ວ່າຊັ້ນເຖາະ. ຖ້າສະຕິມີກຳລັງຮູ້ທັນກັນແລ້ວນີ້ ຮູ້ທັນຍັງບໍ່ພໍ ບາດນີ້ ມັນຕ້ອງແຊງມັນໄປ ມັນຈັ່ງຊິຖືວ່າສຳບາຍແບບບໍ່ສຳບາຍວ່າຊັ້ນເຖາະ. ເປັນຫຍັງຄືວ່າຈັ່ງຊັ້ນ? ສຳບາຍຢູ່ທາງເລື່ອງຄວາມຄິດນີ້ ແຕ່ວ່າມັນບໍ່ສຳບາຍເລື່ອງທາດ ເລື່ອງກາຍເນື້ອເຮົານີ້ ຈັ່ງໃດມັນກໍຕ້ອງເສື່ອມຢູ່ແລ້ວ ນີ້ ຈັ່ງໃດມັນຕ້ອງທຸກຢູ່ແລ້ວ ກ່ຽວກັບກາຍຫຍາບ. ຖ້າເຮົາເຂົ້າໃຈວ່າ ກາຍຫຍາບມັນເປັນຂອງເສື່ອມ ມັນກໍຊິສຳບາຍຢູ່. ຖ້າວ່າເຈັບ ວ່າຮ້ອນ ວ່າຫິວ ວ່າໜາວ ວ່າມັນເປັນຈັ່ງໃດກ່ຽວກັບກາຍນີ້ ຖ້າເຮົາເຂົ້າໃຈມັນ ມັນກະຢູ່ນຳກັນໄດ້. ນີ້ລະ ຮູບກັບນາມ ຫຼືວ່າທາດ ອີ່ຫຍັງກໍເພິ່ນເອີ້ນແຍກທາດແຍກຂັນ ມັນກໍຊິແຍກຂອງມັນໂດຍລະບົບຂອງສະຕິປັນຍາເອງ. ນີ້ ເຮົາຊິໄປນັ່ງຄິດແຍກນັ້ນໄດ້ຢູ່ ແຕ່ວ່າມັນເປັນເບື້ອງຕົ້ນ ເປັນຂັ້ນອະນຸບານຢູ່ ມັນເປັນສະມະຖະ ມັນຍັງບໍ່ເປັນວິປັດສະນາທີ່ເປັນທຳມະຊາດ. ວິປັດສະນາທີ່ເກີດຈາກຄວາມຄິດວ່າຊັ້ນເຖາະ ມັນກໍຍັງຕິດວັງວົນໃນຄວາມຄິດຢູ່. ໃຊ້ໄດ້ບໍ່? ໃຊ້ໄດ້. ບໍ່ໃຫ້ລັງກຽດດອກຄວາມຄິດນັ້ນ ຖ້າກຳກັບດ້ວຍສະຕິ ມັນຊິເປັນຝ່າຍກຸສົນ. ໂອກາດຂອງຜົມນີ້ຈະ ຕົວອະສຸພະນີ້ເຂົາຈະຂຶ້ນມາເອງຄັບອາຈານ. ອະສຸພະຂຶ້ນມາເອງ. ເດີນໆຢູ່ອະສຸພະກໍຈະໂຜລ່ມາເອງ ໄມ່ໄດ້ກຳນົດໄປຄິດນະຄັບຜົມ. ຖ້າຢ່າງນັ້ນກໍ ມັນເກີດຈາກສັນຍາ ເກີດຈາກຕົວສັນຍາຂອງເຮົາ. ຢ່າງຜົມກໍເປັນເໝືອນກັນເມື່ອກ່ອນ ຊ່ວງນັ້ນມັນຈະພິຈາລະນາອະສຸພະ ເພາະວ່າຜົມເຂົ້າໃຈວ່າການພິຈາລະນາອະສຸພະມັນເປັນປັນຍາເມື່ອກ່ອນນີ້ ຊ່ວງພັນສາ 2 ເນີ້ຍ ອຸກກະຫະນິມິດ ມີທັງສອງຢ່າງ ມີທັງນອກທັງໃນ ມີທັງການປຸງແຕ່ງແລ້ວກໍເກີດຂຶ້ນໂດຍທຳມະຊາດ ແຕ່ມັນຕ້ອງອາໄສການປຸງແຕ່ງກ່ອນ. ເພາະເວລາເຮົາພິຈາລະນາອະສຸພະເນີ້ຍ ມັນຕ້ອງອາໄສສັນຍາກ່ອນໃຊ່ໄໝລະ? ການນຶກມະໂນຂຶ້ນມາເນີ້ຍ ພິຈາລະນາຕັ້ງແຕ່ ສົມມຸດວ່າເຮົາເອົາມາແກ້ອາລົມກາມະລາຄະເນີ້ຍ ເຮົາກໍຕ້ອງພິຈາລະນາຕອນທີ່ເຂົາເປັນ ຜູ້ຍິງຄົນນີ້ຍັງເປັນສາວຢູ່ ດູເຮືອນຮ່າງຂອງເຂົາ ຕອນແລກນະ ມັນຈະພິຈາລະນາເປັນອະສຸພະ ເປັນຂອງສົກກະປົກເລີຍ ເປັນໄປໄມ່ໄດ້ ເພາະວ່າເຮົາເສຍດາຍອາລົມຢູ່. ພາບມະໂນພາບຕົວທີ່ເຂົາເປັນສາວນີ້ ອວບອຶມເຕັງຕຶງຂຶ້ນ ເນີ້ຍ ມັນຈະຜຸດຂຶ້ນມາຕົວນີ້ກ່ອນ. ນີ້ ພໍເຮົາພິຈາລະນາໄປ ຕ້ອງເອົາຕອນທີ່ເຂົາຍັງເຕັງຍັງຕຶງຢູ່ ນີ້ ມາພິຈາລະນາແລ້ວແຍກອອກ ດູຜົມ ດູເລັບ ດູຂົນ ດູໜັງ ມັນຈະເຫັນການປ່ຽນແປງທີນີ້. ນີ້ ຜົມໃຊ້ຕົວນີ້ເໝືອນກັນເມື່ອກ່ອນ ຜົມກໍເລີ່ມຫງອກ ເລີ່ມຂາວ ເລີ່ມອະໄລ ໜັງກໍເລີ່ມຫ່ຽວ ເລັບກໍເລີ່ມງອກ ເລີ່ມດຳ ເລີ່ມພິຈາລະນາໃຫ້ມັນເປັນສິ່ງສົກກະປົກ. ພໍພິຈາລະນາໄປຈົນເນົ່າ ຈົນຕາຍ ຕາຍປຶບແລ້ວກໍທາດສີ່ ດິນ ນ້ຳ ໄຟ ລົມ ແລ້ວມອງເຂົ້າໄປ ມອງເຂົ້າໄປແລ້ວມັນກໍຈະເຫັນການໃຊ້ຄວາມຄິດນີ້ແຫຼະ ແຍກນັ້ນເຂົາຮຽກວ່າແຍກທາດແຍກຂັນ ຕັບໄຕໄສ້ພຸງ ໜັງມັນເລີ່ມເປື່ອຍອອກ ນ້ຳທີ່ມັນເປັນນ້ຳ ທາດນ້ຳໃນກາຍມັນກໍເລີ່ມໄຫຼອອກມາແລ້ວ. ທີນີ້ນ້ຳເລືອດ ນ້ຳໜອງ ນ້ຳມູດ ນ້ຳຄູດອະໄລ ເຮົາກໍພິຈາລະນາໄປປຶບເນີ້ຍ ຈົນມັນເນົ່າ ມັນເປື່ອຍຍ່ອຍສະຫຼາຍ ເຫຼືອແຕ່ໂຄງກະດູກ ຍ່ອຍສະຫຼາຍລົງມາກາຍເປັນດິນ ເຫັນມັນເປັນທຳມະຊາດນີ້. ມັນຕ້ອງອາໄສຕົວນີ້ກ່ອນ. ນີ້ເຂົາຮຽກວ່າອຸກກະຫະນິມິດ ຂັ້ນປຸງແຕ່ງຢູ່. ຂໍໂອກາດຄັບພະອາຈານ ຂໍອີກໜຶ່ງຄຳຖາມຄັບ. ຂໍໃຫ້ພະອາຈານອະທິບາຍ ດຽວຄູບາ ເອີຍ ຜົມຈະອະທິບາຍກ່ອນ ດຽວຄ່ອຍຖາມ. ຄັບ ເພາະວ່າຕົວນີ້ນີ້ຄົນຈະໄດ້ເຂົ້າໃຈ. ອໍ ຄັບຜົມ. ຄືເອົາໄປຕາມຂັ້ນຕອນເລີຍທີ່ຜົມພິຈາລະນາມາ. ນີ້ ພໍເຮົາພິຈາລະນາຕົວນັ້ນຊ້ຳໆບ່ອຍໆ ຊ້ຳໆບ່ອຍໆ ເພື່ອແກ້ອາລົມກາມະລາຄະນີ້. ນີ້ຜົມເປັນຕັ້ງແຕ່ຊ່ວງພັນສາ 2 ຕອນນັ້ນກໍຢູ່ຄົນດຽວ. ພໍເຮົາພິຈາລະນາຊ້ຳໆບ່ອຍໆ ກ່ຽວກັບຕົວນີ້ນີ້ ມັນຈະກາຍເປັນສັນຍາເດ້ບາດນີ້. ນີ້ ສັນຍາມັນຈະເກັບເອົາ ປະມວນເອົາທຸກສິ່ງທຸກຢ່າງ ເກັບລາຍລະອຽດໝົດ. ນີ້ມັນຍັງເປັນອຸກກະຫະນິມິດຂັ້ນປຸງແຕ່ງຢູ່. ພໍເຮົາພາວະນາໄປເລື້ອຍໆນີ້ ເຮົາພິຈາລະນາທຸກວັນທຸກວັນນີ້ ມັນຈະເກັບເອົາ. ທີນີ້ ຕົວມະໂນນີ້ກໍຈະຜຸດຂຶ້ນມາຊັດເຈນຂຶ້ນ ຊັດເຈນຂຶ້ນ ເໝືອນກັບໜັງເລື່ອງໜຶ່ງເລີຍ. ເລ່ນຕັ້ງແຕ່ຕົ້ນຈົນຈົບ ໃນການທີ່ເຮົາພິຈາລະນາອະສຸພະຕົວນັ້ນນີ້. ພໍນານໆໄປປຶບນີ້ ພໍເຮົານັ່ງພາວະນາເຂົ້າໄປທີນີ້ ຕົວສັນຍາ ຫຼື ຕົວມະໂນຕົວນີ້ນີ້ ມັນຈະສະແດງຜົນທີນີ້. ພໍເລ່ນ ພໍສ້າງໜັງຈົບເປັນເລື່ອງ ແລ້ວກໍເອົາອອກມາສາຍ ທີນີ້ມັນຈະມາສາຍເອງ. ນີ້ ພໍເຮົານັ່ງພາວະນາເຂົ້າໄປ ຈິດມັນສະຫງົບລົງໃນລະດັບຂອງມັນນັ້ນແຫຼະ ໄມ່ຮູ້ວ່າຂັ້ນໃດແຫຼະ. ຈິດມັນສະຫງົບປຶບນີ້ ມະໂນພາບຕົວນີ້ມັນຈະສະແດງອາການໃຫ້ເຮົາເຫັນ ນີ້ຄືອຸກຄະຫະນິມິດທີ່ໄມ່ໄດ້ປຸງແຕ່ງ ແຕ່ມັນເກີດຈາກການປຸງແຕ່ງ ຈາກການຄິດຂອງເຮົາມາ ຊ້ຳໆ ບ່ອຍໆ ຊ້ຳໆ ບ່ອຍໆ ນີ້ ຈົນເກີດເປັນຄວາມຊຳນານໃນການພິຈາລະນາອະສຸພະນີ້ ມັນຈະສະແດງພາບໃຫ້ເຮົາເຫັນເອງເລີຍທີນີ້. ນີ້ ເຫດທີ່ຄູບາເປັນຢູ່ທຸກວັນນີ້ນີ້ ມັນເກີດຈາກການປຸງແຕ່ງຂຶ້ນມາກ່ອນ. ພໍເຮົານັ່ງເຂົ້າໄປເກີດຄວາມສະຫງົບນີ້ ມັນຈະສະແດງອາການໃຫ້ເຮົາເຫັນເອງເລີຍ. ເຮົາມີໜ້າທີ່ດູຢ່າງດຽວທີນີ້. ນີ້ ອາການນີ້ຜົມເປັນມາແລ້ວ. ມັນສະແດງອາການໃຫ້ເຫັນຕັ້ງແຕ່ເລີ່ມແລກເລີຍ ຕັ້ງແຕ່ເປັນສາວ ຄົນທີ່ເຮົາຊອບນັ້ນແຫຼະ. ມັນຈະເປັນສາວຂຶ້ນມາປຶບ ຜົມກໍຫງອກ ໜັງກໍຫ່ຽວ ເລັບກໍຈາກຂາວໆ ກໍຈະດຳ ກໍຈະຍາວອອກມາ. ຟັນເຄີຍລຽງກັນສວຍໆ ຢ່າງນີ້ ມັນກໍຈະຄ່ອຍໂຫວ່ຄ່ອຍອະໄລ ມັນສະແດງອາການໃຫ້ເຮົາເຫັນໝົດ. ຕອນນັ້ນຜົມກໍນັ່ງດູມັນຢ່າງດຽວນະ ນັ່ງພາວະນານີ້ ຈົນມັນຕາຍ ຈົນຕາຍ ຈົນແກ່ ຈົນຕາຍປຶບນີ້ ພໍຕາຍປຶບ ມັນກໍນອນລາບກັບພື້ນດິນນີ້. ທີນີ້ພໍນອນລາບກັບພື້ນແລ້ວ ມັນຈະບວມຂຶ້ນມາ ນ້ຳເລືອດນ້ຳໜອງອະໄລ ມັນຈະໄຫຼອອກມາສະແດງອາການໃຫ້ເຮົາເຫັນແບບຊັດເຈນມາກ ຕົວນີ້ນີ້ ຈົນຍ່ອຍສະຫຼາຍກາຍເປັນດິນໄປເລີຍນີ້ ກາຍເປັນເນື້ອດຽວກັນກັບທຳມະຊາດນີ້. ອຸກຄະຫະນິມິດ ແຕ່ຕ້ອງເກີດຈາກການປຸງແຕ່ງກ່ອນ ກ່ອນມັນຈະສະແດງຜົນໃຫ້ເຮົາເຫັນເອງ ໂດຍເຮົາມີໜ້າທີ່ດູມັນຢ່າງດຽວ. ນີ້ ເຂົ້າໃຈແລ້ວເນາະ ຕົວນີ້ເນາະ. ໃຊ່ຄັບ ສາທຸ. ແລ້ວຄຳຖາມອີກແຫຼະທີນີ້ ກໍພະອາຈານອະທິບາຍໄປແລ້ວ ກໍຈະຖາມຕົງເນີ້ຍຄັບ. ນັ້ນແຫຼະ ມັນເກີດຈາກການປຸງແຕ່ງທັງນັ້ນ ແຕ່ເປັນການປຸງແຕ່ງທີ່ເກີດປະໂຫຍດ ເປັນການປຸງແຕ່ງທີ່ກຳກັບດ້ວຍສະຕິ ເປັນຝ່າຍກຸສົນ ເພື່ອຖອດ ເພື່ອຖອນອາລົມ. ນີ້ແຫຼະ ການຄິດກໍເກີດປະໂຫຍດ. ເບື້ອງຕົ້ນມັນຕ້ອງອາໄສການຄິດກ່ອນ ເພື່ອເອົາກຳລັງສະມະຖະນີ້ໜູນກ່ອນ ໃຫ້ຈິດເຮົານີ້ເກີດຄວາມສະຫງົບ ໃຫ້ຈິດເຮົານີ້ເບື່ອໜ່າຍຄາຍກຳໜັດໃນເບື້ອງຕົ້ນກ່ອນ ເພື່ອປ່ຽນອາລົມເສຍກ່ອນ. ນີ້ ມີຫຍັງອີກບໍ່? ຊິຖາມບໍ່? ໝູ່ເຮົາໝູ່ຄະນະແມ ເປີດໂອກາດມື້ນີ້ຖາມເຕັມທີ່ໂລດ ເພາະວ່າຜົມຄິດຫຍັງບໍ່ອອກ ບໍ່ມີແນວຊິເວົ້າ. ຄູບາປູ ຖາມເຜື່ອໝູ່ແດ່. ມີແນວຖາມ ບໍ່ມີແນວເວົ້າ ເຮົາກໍກິນນ້ຳໄປ. มีคำถามนะคะ คำถามจากคุณปัจจุบันขณะถามว่า พระอาจารย์เจ้าคะ ทำอย่างไรจึงจะสามารถละออกจากการมีตัวตนได้เจ้าคะ ກໍຈະເລີນສະຕິນີ້ແຫຼະ ມັນຈະຄ່ອຍເຫັນ ຈະໄປຄິດເອົາກໍໄມ່ໄດ້ ໄດ້ຢູ່ ຖ້າຄິດວ່າຕົວເອງໄມ່ມີຕົວມີຕົນ ມັນກໍໄມ່ມີໃນຂະນະນັ້ນແຫຼະ ໄມ່ມີເພາະຄວາມຄິດ ມັນເປັນໄປໄມ່ໄດ້ນະ ຄິດວ່າຢາກລວຍ ມັນກໍໄມ່ລວຍຫຼອກ ມັນກໍລວຍໃນຄວາມຄິດນັ້ນແຫຼະ ຄິດວ່າຢາກສວຍ ມັນກໍສວຍໃນຄວາມຄິດນັ້ນແຫຼະ ຄິດວ່າຢາກພົ້ນທຸກ ມັນກໍພົ້ນທຸກໃນຂະນະທີ່ເຮົາຄິດນັ້ນແຫຼະ ເພາະເຮົາເຂົ້າໄປເປັນຄວາມຄິດ ມັນກໍເປັນອັນນັ້ນແຫຼະ ແຕ່ທາງທີ່ຈະພົ້ນອອກຈາກອັດຕາຕົວຕົນຈິງໆ ນີ້ ໄມ່ໃຊ່ວ່າພົ້ນຄັ້ງດຽວເລີຍ ໄປນັ່ງຫາຍໃຈສອງຄັ້ງສາມຄັ້ງ ມັນຈະພົ້ນທຸກເລີຍ ກໍເປັນໄປໄມ່ໄດ້ອີກ ມັນກໍຕ້ອງອາໄສຄວາມພຽນນີ້ ຈະເລີນສະຕິໄປນີ້ ອານາປານະສະຕິ ສະມາທິນີ້ ອັດຕາຕົວຕົນເຮົາກໍຈະຄ່ອຍເບົາບາງລົງໄປເລື້ອຍ ຖ້າເຮົາຕັດກະແສມະໂນກຳ ຕັດກະແສການປຸງແຕ່ງໄດ້ນີ້ ຄວາມພຽນ ສ້າງຄວາມພຽນໃຫ້ມັນຕໍ່ເນື່ອງນີ້ ແຕ່ລະຂະນະຂະນະນີ້ ຮູ້ເຫັນອາການທາງກາຍທາງຈິດ ຄືຄວາມຮູ້ສຶກນຶກຄິດນີ້ ເຮົາໄມ່ເຂົ້າໄປຮ່ວມປຸງແຕ່ງກັບມັນນີ້ ແຄ່ດູມັນເສີຍໆ ດູຢູ່ກັບຖານຄືລົມນີ້ ອັດຕາຕົວຕົນເຮົາກໍຈະຄ່ອຍເບົາບາງອອກ ມະໂນກຳກໍຈະຖືກສະຫຼັດອອກ ສັນຍາກໍຈະຖືກສະຫຼັດອອກ ພົບຊາດກໍຈະຖືກສະຫຼັດອອກ ທີລະເລັກທີລະນ້ອຍນີ້ເປັນເຄື່ອງດຳເນີນໄປນະ ແລ້ວພະພຸດທະເຈົ້າ ພະອົງສອນອະໄລລະທີນີ້ ສຳລັບຄາລະວາດຍາດໂຍມ ຫຼືວ່າໝູ່ຄະນະສົງເຮົານີ້ ຢ່າງຄາລະວາດຍາດໂຍມທີ່ຢູ່ພາຍນອກ ມັນກໍຕ້ອງໃຫ້ທານກ່ອນ ໃຫ້ທານເພື່ອຄາຍຈາກຄວາມຕະໜີ່ຖີ່ໜຽວນີ້ ນີ້ກໍຄືອັດຕາຕົວຕົນຢ່າງໜຶ່ງເໝືອນກັນ ນີ້ ສອນໃຫ້ເຮົາຮັກສາສິນ. ສິນມັນຈະເປັນຕົວເຊື່ອມ. ຖ້າຄົນໄມ່ມີສິນກໍໄປຂະໂມຍຂອງເຂົາມາທານກໍໄດ້ ໃຊ່ໄໝລະ? ໄປໃຊ້ກົນເລ່ເພທຸບາຍ ເພື່ອຢາກໄດ້ຂອງຄົນອື່ນມາທານ ຢ່າງນີ້ກໍມີ. ນັ້ນ ທານຢ່າງນັ້ນມັນກໍເກີດອານິສົງນ້ອຍ. ເພາະອະໄລລະ? ເພາະວ່າຊັບທີ່ໄດ້ມານັ້ນໄມ່ບໍລິສຸດ. ເຈດຕະນາມັນກໍໄມ່ບໍລິສຸດຢູ່ແລ້ວຕັ້ງແຕ່ເລີ່ມຕົ້ນ. ນີ້ ກໍທຳໄປເລື້ອຍໆ ທຳພາຍນອກ ທຳພາຍໃນ ສ້າງເຫດພາຍນອກ ສ້າງເຫດພາຍໃນ ຝ່າຍທີ່ເປັນກຸສົນ. ນີ້ຄືການລະອັດຕາຕົວຕົນ ລະມານະທິດຖິ ຄວາມເຫັນແກ່ຕົວຂອງຕົວເອງລົງ ກໍຈະເລີນສະຕິພາວະນາໄປສິທີນີ້. ນີ້ເລື່ອງຂອງນາມມະທຳດ້ວຍ. ນີ້ຄືເລື່ອງພາຍໃນທີນີ້. ພາຍນອກກໍຄືບຸນກິລິຍາວັດຖຸນັ້ນແຫຼະ. ອະໄລກໍຈຳໄມ່ໄດ້ ມັນ 10 ຢ່າງ. ນັ້ນແຫຼະ ທຳໄປເລີຍ. ແລ້ວກໍຈະເລີນສະຕິໄປທີນີ້. ດູຄວາມຮູ້ສຶກນຶກຄິດຂອງຕົວເອງນີ້. ເຫັນອາລົມ ເຫັນຄວາມຄິດຜຸດຂຶ້ນມາ ກໍຢ່າເຂົ້າໄປຮ່ວມກັບມັນ. ນີ້ຄືອັດຕາຕົວຕົນຈິງໆ ຄືຢູ່ພາຍໃນນີ້ ຄືອາລົມຂອງເຮົານີ້ແຫຼະ ທີ່ມັນໜຽວ ມັນໜາ ກໍເພາະຄວາມໄປຍຶດໝັ້ນຖືໝັ້ນໃນຄວາມຄິດນີ້ແຫຼະ ຄວາມເຊື່ອໃນຕົວເອງນີ້. ນີ້ພະຍາຍາມສະຫຼັດມັນອອກ ນີ້ກໍໄດ້ທານເໝືອນກັນ. ທີນີ້ທານອາລົມອອກນີ້ ເປັນທານຊັ້ນເລີດອີກ. ຈິດໃຈເຮົາສະຫງົບຂຶ້ນມາ ກໍເກີດເປັນບຸນເປັນກຸສົນໄປທີນີ້. ຄຳວ່າບຸນກັບກຸສົນນີ້ ທຳຍັງໄງທຳບຸນແລ້ວຈະເກີດກຸສົນດ້ວຍ. ນີ້ ໄມ່ໃຊ່ວ່າທຳບຸນເພື່ອສະສົມກິເລດ. ທຳບຸນເພື່ອສະສົມກິເລດ ມັນກໍເກີດເປັນບຸນໂດຍຖ່າຍດຽວ ແຕ່ກຸສົນມັນໄມ່ພ່ວງເຂົ້າໄປດ້ວຍ. ນີ້ ບຸນຄືຄວາມສະຫງົບ ຄວາມເບົາໃຈ ຄວາມສະບາຍໃຈ ໄມ່ໃຊ່ດີໃຈນະ ສະບາຍໃຈ ເບົາໃຈ. ລາງເທື່ອໄປໂກງເຂົາໄດ້ກໍຊິສະບາຍໃຈຄືກັນເດ້ເນາະ ຄັນຄົນບໍ່ມີສິນ ແມ່ນບໍ່? ນັ້ນ ຄຳວ່າກຸສົນຄືຄວາມສະຫຼາດ ຄືໂຕປັນຍາ. ບາດນີ້ ຄຳວ່າກຸສົນນີ້ ບໍ່ໄປຍຶດໃນຜົນທານທີ່ເຈົ້າຂອງເຮັດອອກໄປນະ. ບໍ່ໄປຍຶດເອົາອາລົມ ບໍ່ໄປຍຶດເອົາຄຳເວົ້າທີ່ເຂົ້າມາກະທົບນະ ກຸສົນມັນກໍເກີດໂລດລະບາດນີ້. ມັນກໍໄດ້ທັງບຸນໄດ້ທັງກຸສົນບາດ ເຫັນບໍ່? ມີອີກຢູ່ບໍ່ຈັນ? ค่ะ ຄຳຖາມຈາກຄຸນໂຈນະຄະ ຖາມເຂົ້າມາຫຼາຍໆ ຜົມພະຍາຍາມເບິ່ງລົມຫາຍໃຈໃຫ້ໄດ້ທັງວັນ ແຕ່ກໍມີທີ່ເຜີໄປບ້າງຄັບ ຈົນເຫັນວ່າຄວາມຄິດນີ້ໄມ່ໃຊ່ເຮົາຄິດ ມັນເປັນໄປເອງຕາມນິໄສ ບາງຄັ້ງກໍກັບມາເບິ່ງລົມໄດ້ ບາງຄັ້ງກໍກັບມາໄມ່ໄດ້ ຜົມຈະທຳຍັງໄງຈຶ່ງຈະອອກຈາກຄິດເຫຼົ່ານີ້ໄດ້ຄັບ? ມັນຈະມີສອງຢ່າງ ຢ່າງທີ່ຄູບາໄຊວ່ານະ ມັນຄິດກັບເຮົາຄິດນີ້ ມັນຄິດກັບເຮົາຄິດ ຖ້າເຮົາແຍກອອກ ມັນຈະເປັນມັນຄິດທີນີ້. ຖ້າເຮົາຄິດນີ້ ມັນຈະເຂົ້າໄປເປັນເນື້ອດຽວກັນ ກຳມັນກໍເກີດຂຶ້ນທັນທີ. ມັນຕ້ອງແຍກຮູບແຍກນາມອອກໃຫ້ມັນໄດ້ ດ້ວຍກຳລັງຂອງສະຕິເນີ້ຍ. ຖ້າເຮົາແຍກຮູບແຍກນາມອອກໄດ້ ມັນຈະເປັນມັນຄິດທີນີ້ ຄືເລື່ອງຂອງສັງຂານປຸງແຕ່ງໄປ ເລື່ອງຂອງນາມມະຂັນສີ່ຂັນມັນທຳງານ ເຮົາກໍຮູ້ຢູ່ແລ້ວ. ນີ້ ຄົນເຮົາພະຍາຍາມຝືນທຳມະຊາດຕົວນີ້ແຫຼະ ພະຍາຍາມເຂົ້າໄປຄວບຄຸມມັນນະ ມັນກໍເລີຍຕິດກັບດັກ ຕິດກັບດັກເລື່ອງຂອງນາມມະຂັນເນີ້ຍ ເພາະໄມ່ເຂົ້າໃຈໜ້າທີ່ຂອງນາມມະຂັນທັງສີ່ຂັນນະ. ເວທະນາໜ້າທີ່ມັນຄືອະໄລ ທີ່ມັນທຳງານຢູ່ຕະຫຼອດເນີ້ຍ? ສຸກກໍເປັນເວທະນາອາລົມ ເປັນອາລົມຕົວໜຶ່ງ ຄວາມສຸກເນີ້ຍ. ທຸກກໍເປັນເວທະນາ ຄວາມທຸກທີ່ເກີດຂຶ້ນທາງກາຍທາງຈິດເນີ້ຍ. ໄມ່ສຸກໄມ່ທຸກກໍເປັນອາລົມອີກຕົວໜຶ່ງເໝືອນກັນ. ຕົວສັນຍາແຫຼະທີນີ້ ຈຳໄດ້ໝາຍຮູ້ ແຕ່ລະຂະນະຂະນະເຮົາທຳອະໄລນີ້ ຕ້ອງເອົາມາໃກ້ໆເລີຍ ໄມ່ຕ້ອງເອົາຕັ້ງແຕ່ເມື່ອວານ ຕັ້ງແຕ່ປີໂນ້ນປີນີ້ຫຼອກ. ແຕ່ລະຂະນະນີ້ ເຮົາທຳອະໄລໝັ້ງ ເຮົາຈຳອະໄລໄດ້ໝັ້ງ. ນີ້ຄືໜ້າທີ່ຂອງສັນຍາຂັນ. ສັງຂານຂັນກໍຄືການປຸງແຕ່ງ ປຸງດີປຸງຊົ່ວ ນີ້ຄືໜ້າທີ່ຂອງສັງຂານຂັນ. ວິນຍານຂັນກໍຄືຄວາມຮັບຮູ້ເນີ້ຍ ຮັບຮູ້ວ່າເຢັນຮ້ອນອ່ອນແຂງເນີ້ຍ. ຖ້າເຮົາໄມ່ໄປຍຶດເອົາອາການຂອງນາມມະຂັນທັງສີ່ຂັນ ມັນກໍຈະວາງຂອງມັນລົງເອງ ໄມ່ໃຊ່ເຮົາເຂົ້າໄປວາງນະ. ເຂົ້າໄປວາງກໍໄປຕິດວັງວົນອີກ ຕິດວັງວົນຂອງຄວາມຄິດຄວາມສົງໄສອີກ. ນີ້ ເຮັດດີມັນກໍເຊົາຊົ່ວປັບໂລດ. ບໍ່ໄປຖື ບໍ່ໄປຫິ້ວ ໄປຈັບ ໄປຍຶດເອົາ ມັນກໍວາງໃນໂຕຂອງມັນເອງ. ໃຫ້ທານມັນກໍເຊົາຂີ້ຖີ່ໂລດ. ນີ້ ມັນບໍ່ຕ້ອງໄປລະມັນຍາກດອກ ສັງໂຍດນັ້ນ ສັງໂຍດນີ້ ນິວອນນັ້ນ ນິວອນນີ້. ເຮົາມີຄວາມພຽນ ມີສະມາທິ ນິວອນມັນກໍຫາຍປັບໂລດ. ຊິໄປຄຶດນັ່ງລະສັງໂຍດ ລະນິວອນຢູ່ຫັ້ນ ມັນກໍຊິໄປຕິດວັງວົນຂອງຄວາມຄິດອີກ ຍ້ອນມັນໄປສຶກສາມາຫຼາຍໂພດ ມັນເລີຍລັງເລສົງໄສໃນການປະຕິບັດບາດນີ້. ອັນນີ້ກູຢູ່ຂັ້ນໃດນໍ? ລົມຫາຍໃຈຈັ່ງຊີ້ ມັນເປັນອານາປານະສະຕິ 12 ຫຼື 13 ນໍ ເພິ່ນຊິວ່າ. ຈິດມັນລະອຽດແບບນີ້ ມັນເປັນສະມາທິຂັ້ນໃດນໍ ຊານໃດນໍ ເພິ່ນຊິໄປນັ່ງໄລ່ຢູ່ຫັ້ນ ຈິດມັນກໍເລີຍບໍ່ເກີດຄວາມສະຫງົບຈັກເທື່ອ. ມັນຊິສະຫງົບບໍ່ສະຫງົບກໍຢ່າຫົວຫ່າມັນນະ ຂໍໃຫ້ເຮົາມີສະຕິແນບຢູ່ກັບລົມນີ້. ພາວະນາຢ່າໄປຢາກເອົາຄວາມສະຫງົບ ຢາກເອົາຄວາມສະຫງົບກໍວຸ່ນວາຍປັບໂລດແລ້ວ ເວທະນາກໍເກີດຂຶ້ນໃນໃຈໂລດແລ້ວ. ນັ້ນ ຮູ້ແຕ່ວ່າມັນຊິສະຫງົບກໍເລື່ອງຂອງມັນ ເພາະວ່າເຮົາບັງຄັບບັນຊາມັນບໍ່ໄດ້ ນີ້ ເພາະວ່າມັນເປັນຂອງບໍ່ທ່ຽງຢູ່ແລ້ວນີ້ ບໍ່ວ່າກາຍກັບໃຈເຮົານີ້ ມັນຊິທ່ຽງໄດ້ຈັ່ງໃດ? ທ່ຽງໄດ້ກໍຍ້ອນເຮົາບໍ່ໄປຫຍຸ້ງກັບມັນ ເຮົາເບິ່ງມັນຊື່ໆ ມັນກໍທ່ຽງໂລດແລ້ວ. ຖ້າເຮົາຢູ່ກັບຖານໄດ້ ມັນກໍທ່ຽງໂລດ ເກີດຄວາມຕັ້ງໝັ້ນຂຶ້ນມາໂລດນີ້. ມັນຊິວຸ່ນວາຍກໍເລື່ອງຂອງມຶງ ບໍ່ກ່ຽວກັບກູ ວ່າຊັ້ນ. ນັ້ນ ມັນກໍສະຫງົບຂຶ້ນໂລດແລ້ວໃຈນັ້ນ. ນີ້ ທຳມະຊາດມັນເປັນຈັ່ງຊີ້ນະ. ທຳບໍ່ວ່າຢູ່ໃສມັນກໍມີຢູ່ຂອງມັນຈັ່ງຊັ້ນ ໂລກບໍ່ວ່າຢູ່ໃສມັນກໍມີ ມັນກໍເປັນຂອງມັນຢູ່ຈັ່ງຊັ້ນ. ແມ່ນເຮົາບໍ່ໄປນຳຫາ ມັນກໍມີຄືເກົ່າຢູ່ໃນຫັ້ນນະ. ກາຍ ເວທະນາ ຈິດ ທຳ ມັນກໍມີຢູ່ຕາມໂລກ ມີຢູ່ສູ່ໝ່ອງເລີຍ. ມັນເກີດຂຶ້ນຢູ່ແລ້ວນະ ພຽງແຕ່ເຮົາບໍ່ເຫັນມັນຊື່ໆ ມັນເກີດຂຶ້ນຢູ່ຕະຫຼອດເວລານີ້ ແຕ່ເຮົາບໍ່ເຫັນມັນ ຍ້ອນສະຕິບໍ່ມີກຳລັງນະ. ມັນຊິເອົາແຕ່ຄວາມຄິດຍ່າງອອກກ່ອນ ປະຕິບັດດ້ວຍຄວາມຄິດວ່າຊັ້ນເຖາະ. ມັນກໍເລີຍແຮ່ງຫ່າງອອກເລື້ອຍບາດນີ້ ແຮ່ງໄກແຮ່ງເຍີ້ນໄປເລື້ອຍ ເພາະມັນເອົາຄວາມຄິດມາປະຕິບັດ ມັນບໍ່ເອົາສິ່ງທີ່ພະພຸດທະເຈົ້າສອນມາປະຕິບັດ ຄືສະຕິກັບລົມນີ້ ເທົ່ານີ້ເອງ. ການພາວະນາມັນບໍ່ໄດ້ເດີນໜ້າຖອຍຫຼັງເດ້ ຊິວ່າຢູ່ກັບໝ່ອງກໍບໍ່ແມ່ນ ໄປຢູ່ກັບໝ່ອງກໍໄປຍຶດເອົາການຢູ່ກັບທີ່ອີກ ກໍຊິໄປໝາຍເອົາປັດຈຸບັນຢູ່ຫັ້ນ ໄປຍຶດເອົາປັດຈຸບັນອີກ. ຖ້າຊິເວົ້າອີ່ຫຼີ ປັດຈຸບັນກໍບໍ່ມີ. ຖ້າຊິເວົ້າໝ່ອງຜົນມັນເລີຍເດ້ ຖ້າໄປຄິດວ່າມີປັດຈຸບັນ ມັນກໍໄປຍຶດເອົາໂລດແລ້ວ. ຍຶດເອົາປັດຈຸບັນ ມັນກໍໜັກປັດຈຸບັນຢູ່ຫັ້ນລະບາດນີ້. ອັດຕາຕົວຕົນກໍເພີ່ມຂຶ້ນມາອີກ ກູຢູ່ກັບປັດຈຸບັນໄດ້ ເພິ່ນວ່າ ແມ່ນບໍ່? ທັງໆທີ່ມັນກໍປ່ຽນແປງຢູ່ຕະຫຼອດ ເຄື່ອນຢູ່ຕະຫຼອດ. ນີ້ ອີ່ຫຍັງກໍໝາຍບໍ່ໄດ້ ຍຶດບໍ່ໄດ້ ແຕ່ຕ້ອງອາໄສໄປສາກ່ອນ. ມີອີກຢູ່ບໍ່ຈັນ ຄຳຖາມ? ແສດງວ່າຄຳວ່າທຳມະງ່າຍກະດໍ້ທີ່ຄູບາພະຍາຍາມສອນນີ້ ຄືແຄ່ເຮົາເຫັນແຕ່ໄມ່ເຂົ້າໄປເປັນ ກໍຄືຈົບທຸກກະບວນທ່າໃຊ່ໄໝຄະ? ແຕ່ຖ້າເມື່ອໃດກໍຕາມທີ່ເຮົາເຂົ້າໄປເຫັນ ແຕ່ເຮົາຕາມເຂົ້າໄປເປັນ ກໍມາທຸກກະບວນທ່າເໝືອນກັນ. ແມ່ນ ເຮົາຍັງຕາມຮູ້ຕາມດູຕາມເຫັນຢູ່ນີ້ ມັນກໍບໍ່ຈົບ. ການຕາມຮູ້ຕາມດູຕາມເຫັນອີ່ຫຼີ ຄືຢູ່ກັບຖານຊື່ໆນີ້ ເບິ່ງມັນເທົ່ານັ້ນເອງ. ເບິ່ງມັນຢ່າງດຽວເທົ່ານັ້ນ ມັນຊິເກີດຊິດັບກໍເລື່ອງຂອງມັນນະ. ເຫັນແຄ່ການເກີດນີ້ກໍພໍແຮງແລ້ວ. ເຫັນແຄ່ການເກີດນີ້ ບໍ່ຕ້ອງໄປເຫັນການດັບດອກ ມັນຊິດັບເອງຂອງມັນ ດຽວມັນກໍຜຸດຂຶ້ນມາອີກ. ບໍ່ຕ້ອງໄປນຳເບິ່ງ ເພາະວ່າຖ້າພຽງແຄ່ເຫັນມັນກໍຄືຕັດ ໄມ່ວ່າຈະເປັນຄວາມຄິດ ອາລົມທີ່ມັນຈະເກີດຂຶ້ນຕໍ່ໄປຈາກນັ້ນ ກໍຄືໝົດ ມັນກໍຕັດກະບວນການໄປເລີຍໃຊ່ໄໝ? ມັນຕັດເອງຂອງມັນ ເຫັນບໍ່? ວັກຊີນມັນຊິທຳລາຍໃນໂຕຂອງມັນເອງ. ບໍ່ວ່າຊິຜູ້ຮູ້ທັງຜູ້ຖືກຮູ້ ມັນຊິທຳລາຍໂຕຂອງມັນເອງ. ເຮົາບໍ່ໄປຫຍຸ້ງທັງສອງຢ່າງເດ້ ມັນກໍຊິຢູ່ເໜືອມັນໂລດບາດນີ້. ເໜືອແຕ່ລະຂະນະຂະນະໄປເດ້ ບໍ່ແມ່ນວ່າເໜືອແບບພວດເທື່ອດຽວໂລດເດ້. ອັນນັ້ນມັນກໍຍັງໄປຄິດເອົາຢູ່ນະ ມັນຕ້ອງເຫັນອີ່ຫຼີວ່າຊັ້ນເຖາະ. ເພາະວ່າເມື່ອໃດກໍຕາມທີ່ເຮົາເຂົ້າໄປເປັນ ໄມ່ວ່າຈະເປັນຄວາມສົງໄສ ຄວາມລັງເລ ຄວາມຢາກເຂົ້າໄປຮູ້ ຫຼືວ່າແມ້ແຕ່ກະທັ່ງອາລົມທີ່ມັນຈະຕາມຂຶ້ນມາ ມັນກໍຈະດຶງຂຶ້ນມາໝົດເລີຍ. ມັນຕ້ອງເຫັນຕັນຫານີ້ ເຫັນຄວາມຢາກຂອງເຈົ້າຂອງແບບຊັດເຈນອີ່ຫຼີ. ຄືຍັງເຫັນຄວາມພໍໃຈ ເຫັນຜູ້ຍິງຍ່າງເຂົ້າມາຈັ່ງຊີ້ ເຮົາເປັນເພດຕົງຂ້າມ ເຮົາເປັນຜູ້ຊາຍນີ້ ເຮົາໄປພໍໃຈປຶບນີ້ ກໍຮູ້ວ່າມັນພໍໃຈ ມັນກໍຊິເຫັນຄວາມຢາກຂອງເຈົ້າຂອງ ມັນກໍຊິພັງລົງຂອງມັນເອງ. ເຫັນຜູ້ເຖົ້າກັບເຫັນຜູ້ສາວນີ້ ເຮົາໄປພໍໃຈຝ່າຍໃດນີ້ ເຫັນຜູ້ເຖົ້າເພິ່ນຊື່ໆຢູ່ຈັ່ງຊີ້ ບັດເຫັນຜູ້ສາວເພິ່ນ ຕາເພິ່ນປັບ ໃຈໄປຂ້ອງປຸບໂລດຈັ່ງຊີ້ ຄວາມພໍໃຈມັນກໍເກີດຂຶ້ນ. ເຮັດຈັ່ງໃດເຮົາຊິເຫັນໂຕນີ້ນີ້ ກັບເຂົ້າຄືກັນ. ສິ່ງໃດທີ່ເຮົາບໍ່ມັກນີ້ ເຮົາຊິບໍ່ແນມ ເຮົາຊິບໍ່ເລັງດອກ. ເວລາເລື່ອນມານີ້ ຫຼືວ່າເວລາຂຶ້ນໄປນັ່ງເທິງອາດສົງນີ້ ແນມເບິ່ງກັບເຂົ້າກັບນ້ຳນີ້ ສິ່ງໃດທີ່ເຮົາພໍໃຈ ໃຈມັນຊິໄປຂ້ອງປັບໂລດ ຕາເຫັນປຶບນີ້ ເຫັນບໍ່? ຖາມວ່າອາຍະຕະນະມັນບໍ່ເຄີຍວ່າງດອກ. ເຮັດຈັ່ງໃດມັນຈັ່ງຊິວ່າງຈາກອາຍະຕະນະນີ້? ຄືໃຈເຮົາກໍບໍ່ໄປຂ້ອງມັນນີ້ ເຫັນກໍສັກແຕ່ວ່າເຫັນຊື່ໆນີ້. ຖາມວ່າຕັກເອົາບໍ່ ແນວເຈົ້າຂອງມັກ ມັນກໍຕັກເອົາຢູ່ແລ້ວລະ. ການກິນມັນກໍບໍ່ແມ່ນກິເລດ ຄວາມຢາກທີ່ຢູ່ໃນໃຈເຮົາພຸ້ນຄືກິເລດນີ້. ນີ້ໝ່ອງມັນຕົ້ນຕໍມັນອີ່ຫຼີຄືຄວາມຢາກ ຄືຕັນຫານີ້. ນີ້ເຮົາຊິຕັດກະບວນການໝ່ອງນີ້ໄດ້ຈັ່ງໃດ? ຕັດລະບົບຕັ້ງແຕ່ເລີ່ມຕົ້ນນີ້. ນີ້ ທຸກສິ່ງທຸກຢ່າງມັນກໍຊິຄ່ອຍພັງຂອງມັນລົງໄປເອງ ແຕ່ລະຂະນະຂະນະນີ້. ການພາວະນາບໍ່ຕ້ອງໄປເອົາອີ່ຫຍັງຫຼາຍ ເອົາແຕ່ລະຂະນະນີ້. ຂະນະທີ່ເຮົາຫາຍໃຈອອກຫາຍໃຈເຂົ້ານີ້ ຮູ້ທັນຄວາມຮູ້ສຶກນຶກຄິດນີ້ ວາງໄປແຕ່ລະຂະນະຂະນະ. ນີ້ ມັນຢູ່ນີ້ເດ້ ການພາວະນານີ້. ເທົ່າໃດລະຫື? ໂອ້ 59 ແລ້ວ ມັນປານນີ້ບໍ່ຫື? ມີຄຳຖາມຈາກພີ່ເພັດນະຄະ ຂໍຖາມ ຍ້ອນຄູບາຈອບງວກໜ້າງວກຫຼັງຢູ່. ຄຳຖາມຈາກພີ່ເພັດນະຄະ ຂໍຖາມຄູບາ ນັ່ງດູລົມໄປແລ້ວ ສະພາວະກໍມີເຈັບຕຶງ ແຕ່ພໍທຳໄປເລື້ອຍ ຈາກທີ່ປວດຕົວເຈັບໄປໝົດ ແຕ່ມັນກໍຮູ້ສຶກເບົາ ແຕ່ຫົວໄມ່ຕຶງເທົ່າໃດ ຄູບາ ແບບນີ້ໄດ້ໄໝເຈົ້າຄະ? ໄດ້ ໄດ້ ໄດ້. ອາການພວກນີ້ກໍເກີດໆດັບໆເໝືອນກັນ. ຮູ້ທັນອາການເທົ່ານັ້ນແຫຼະ ໄມ່ຕ້ອງໄປຕັ້ງຊື່ໃຫ້ມັນຫຼອກ. ໄມ່ຕ້ອງໄປໃສ່ຄຳຮ້ອງທຳນອງອະໄລໃຫ້ມັນຫຼອກນະ. ຮູ້ແຄ່ອາການກາຍກັບຈິດເທົ່ານັ້ນເອງ. ນີ້ ໄມ່ໄປຍຶດເອົາອາການ ໄມ່ໄປຕັ້ງຊື່ໃຫ້ມັນ. ໄມ່ຕ້ອງຄາດໝາຍກັບອາການທຸກສິ່ງທຸກຢ່າງຫຼອກ. ສ່ວນມາກຄົນຈະວາງກັບອາການໄມ່ໄດ້ ໄປໃຫ້ຄວາມສຳຄັນກັບມັນ. ຮ້ອນກໍໄປເພັ່ງໄປຈ້ອງມັນຢູ່ນັ້ນ ມັນກໍຍິ່ງເພີ່ມກຳລັງໃຫ້ມັນ. ເຢັນກໍໄປເພັ່ງໄປຈ້ອງມັນຢູ່ນັ້ນ ແລ້ວຖິ້ມຖານປຸບເລີຍ. ອອກຈາກຖານເມື່ອໃດຫຍຸ້ງເມື່ອນັ້ນ. ຢູ່ໃນບັງເກີ ຢູ່ໃນກຳບັງຂອງຕົວເອງ ຄືສະຕິກັບລົມແຄ່ນັ້ນເອງນະ. ຈະເລີນສະຕິໄປເລື້ອຍໆ ແຄ່ນີ້ຈົບ. ແຕ່ຈະຈົບຕອນໄຫນກໍໄມ່ຮູ້ນະ ແລ້ວແຕ່ຄວາມພຽນຂອງແຕ່ລະຄົນນະ. ຄັບ. ຜ່ານອາລົມ ໄມ່ເໝືອນກັບປັດອາລົມ. ທານອາລົມຄືມັນທານຂອງມັນເອງ. ຖ້າເຮົາໄມ່ໄປຫຍຸ້ງ ມັນກໍຈະທານສະຫຼັດອອກໄປເອງ ຫຼວງຕາ. ແຕ່ຖ້າເຮົາໄປປັດໄປຜັກໄສມັນອອກ ມັນກໍຕ້ອງອາໄສເຈດຕະນາເຂົ້າໄປແຊກແຊງມັນຢູ່ ມັນກໍໄມ່ຈົບສັກທີ. ມັນໄມ່ເໝືອນເຮົາຍື່ນຂອງໃຫ້ຄົນອື່ນ ການໃຫ້ແບບຫຍາບໆ ແບບພາຍນອກເດ້. ການທານອາລົມຄື ເຮົາກໍມີສະຕິແນບກັບລົມ ດູອາການຂອງມັນແຄ່ນັ້ນເອງ. ດຽວມັນກໍພັງລົງເອງນະ. ດຽວຢ່າງອື່ນມັນກໍຜຸດຂຶ້ນມາອີກເນີ້ຍ. ນີ້ການທານອາລົມ ທານຢ່າງນີ້ ທານອາລົມ ໄມ່ໃຊ່ວ່າໄປຍື່ນໃຫ້ນະ. ເຮົາໄມ່ໄປຍຶດໃນອາລົມຕ່າງໆທີ່ມັນ ເຫັນ ມາປະທະກັບເຮົາ ເຫັນຊື່ໆນັ້ນແຫຼະ. ນັ້ນຄືທານອາລົມ. ເຫັນຊື່ໆ ແລ້ວກໍຮູ້ຊື່ໆ ຢູ່ກັບລົມເນີ້ຍ ເອົາສະຕິແນບລົມເຂົ້າລົມອອກ ໄມ່ຕ້ອງໄປປັດມັນ ໄມ່ຕ້ອງໄປປັດມັນ ຮູ້ຊື່ໆ. ມັນຄົນລະຢ່າງກັບການທານຂ້າງນອກນະ. ການທານຂ້າງນອກເຮົາຕ້ອງຈັບວັດຖຸສິ່ງຂອງແລ້ວໄປຍື່ນໃຫ້ຢ່າງເงี้ຍ ອັນນັ້ນມັນເປັນເລື່ອງຂອງນາມະທຳ ມັນຕ້ອງອາໄສກຳລັງຂອງສະຕິຢ່າງດຽວ ທີ່ຈະສະຫຼັດມັນອອກ. ໄມ່ມີຄົນເຂົ້າໄປສະຫຼັດນະ ການທານອາລົມ ແຄ່ດູມັນເສີຍໆເນີ້ຍ ຮູ້ຢູ່ກັບລົມ ຮູ້ຢູ່ກັບຖານແຄ່ນັ້ນເອງ. ດູແລ້ວມັນຈະຈົບໄມ່ຈົບເລື່ອງຂອງມັນ ເຮົາຈົບພໍ ເຮົາຢູ່ກັບຖານໄດ້ ເຮົາຈົບແລ້ວຕົງນີ້ນີ້. ອາການຂອງນາມະຂັນມັນຈະທຳງານຍັງໄງ ເລື່ອງຂອງມຶງ ໄມ່ກ່ຽວກັບເຮົານະ ຢ່າງນີ້ນະ ຫຼວງຕາ. ເອົ້າ ມັນຈະເປັນໄປເອງ ເຫື່ອມັນອອກເອງ ມັນຈະເປັນເອງ. ເຮົາໄມ່ຕ້ອງໄປແຊກແຊງ ໄມ່ຫຍຸ້ງກັບມັນ ແຄ່ນັ້ນມັນກໍຈົບແລ້ວ. ຈົບທີ່ເຮົານະ ຢ່າໄປຈົບທີ່ມັນນະ. ຍັງໄງມັນກໍໄມ່ຈົບ ຖ້າເຮົາໄປຫຍຸ້ງກັບມັນຢູ່. ຈົບທີ່ເຮົາ ຈົບທີ່ເຮົາ ຄືຈົບທີ່ລົມ ຈົບທີ່ລົມກັບສະຕິແຄ່ນັ້ນເອງ. ລົມ ສະຕິຢູ່ກັບລົມ ຄັບ ນັ້ນແຫຼະ ມັນກໍຈົບແລ້ວ. ໂອ້ ອັນນີ້ຄືທຸກຢ່າງກໍ ທຸກຢ່າງມັນລວມຢູ່ໃນລົມກັບສະຕິເນີ້ຍ ທັງໝົດທັງມວນລວມລົງທີ່ສະຕິກັບລົມ. ມອງເຫັນອະໄລທັງໝົດເປັນ ມັນຈະເປັນໄປເອງ ມັນຈະເປັນໄປເອງຕາມກຳລັງສະຕິຂອງເຮົາເນີ້ຍ ຄືໄມ່ຍຶດເປັນໃນຕົວ. ມັນຈະເລີ່ມຊັດຂຶ້ນ ຊັດຂຶ້ນ ແຄ່ນັ້ນ. ງ່າຍກະດໍ້ ຖ້າມັນບໍ່ຍາກ ມັນຍາກຍ້ອນຄວາມຄິດ ຍາກຍ້ອນຄວາມຄິດທັງເບິດທັງສິ້ນ. ຍ້ອນເຮົາໄປເຊື່ອຄວາມຄິດ ມັນຍາກໂລດ. ຄິດມາກ. ຖ້າເຮົາບໍ່ເຊື່ອຄວາມຄິດ ມັນກໍບໍ່ຍາກນະ ເທົ່ານັ້ນເອງ. ບິກແປະ ສົມມາ.